རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ཀྱི་པདྨོར་གུས་པར་ཕྱག་འཚལ་ལོ། ལ་དྭགས་ཐུརུ་ཨེ་ཇིས་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ཞག་ཁ་ཅིག་སྔན་ལ་ཉེ་ཞ་རང་སྤྱན་ལམ་སྙན་ལམ་མ་ང་དང་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་དགའ་ལེགས་པའི་དཔལ་ཁོང་ངི་ཁེ་ནང་དེ་ནས་རྣམ་ཐར་ནང་མཛད་རིམ་ཁག་30པ་ཕུལ་པིན། དེ་རིང་ཡང་བཟང་ཡིན་མ་སྐྱོད་ང་ཚ་ཡི་དལ་བ་དེ་ནས་ཨི་ཁག་31པ་ཁུ་རེ་ཉེ་ཞ་རང་སྐུ་མདུན་ལ་མཇལ་ལེན་ན། ཡ་ཙང་སྔན་མ་ཁག་པོ་ཁག་30པ་ཉེ་ཞ་མ་མང་པོ་གཟིགས་ས་མཛད་ཙོག། གཟིགས་ས་མཛད་པའི་ང་ཐུགས་རྒྱུས་འདི་ནོག། དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་དང་། དེ་ནས་ར་ལུང་པོད་ར་ལུང་དགོན་པ་ན་ཕེབས་མཁན་ནི་དེ་ནས་མཁས་པའི་མཆོག་གྱུར་མ་བྱིན་ཅན་བླ་མ་ངག་དབང་ཆོས་རྒྱལ་གྱི་ས་ཁེ་ན་ཞལ་ཁྲ་མཛད་དེ་འབྲུག་ཡུལ་ལ། དེ་ནས་ཁོང་གཞུང་ང་ཁེ་ན་མ་ཞལ་ལྟ་མང་པོ་སྐྱོད་དེ། འབྲུག་པ་ཀུན་ལེགས་སི་ཁེ་ན། དེ་ནས་ཆོས་རྗེ་ངག་དབང་ཆོས་རྒྱལ་ལི་ཁེ་ན་བག་སེ་ང་དང་དབང་ནང་དེ་ནས་ཚེ་དབང་སྐུར་ར་མཛད་ཚེ་ཀ་ཁེ་ན་ང་སྒྲུབ་ཆུ་བཏང་མོ་ལེ། དེ་ནས་ཁོང་རང་ཕྱག་མཚན་པོ་ལ་ཕྱག་པོ་ལ་འཐམ་སེ་དེ་ནས་དེ་མི་ཡོད་མཁན་ལོ་གང་མེ་ལག་མཐིལ་ཟུམ་ཟེར་རེ་ཏིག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 ་རེ་ཁེ་ན་ཁོང་རང་ཁེ་ན་ཆབ་པོ་སལ་ཡིན་སྒྲུབ་ཆུ་ཡིན། མོ་ལིན་སལ། མ་མང་པོ་གིས་ཁེ་ནང་བདེན་པའི་དེ་ནས་ཁོ་སྒྲུབ་པ་དངོས་པོ་ནོག། ཁོང་དད་པ་ཡོད་མཁན་དེ་ནས་ཁོང་ཁེ་ནང་སངས་རྒྱས་དངོས་པོ་ནོག་བསམ་སེ་པད་དེ་བོ་ལ་རྣམ་རྟོག་ཟེར་མ་ན་མེད་ད། དེ་ནས་དད་པའི་ཤུགས་དང་དད་པའི་ངང་དབང་ངིས་དེ་ནས་གདོན་དང་མིག་ཚང་མ་སྐུས། དེ་འོ་དེ་དེ་གདོན་མཁན་ཚང་མ་ལ་ཁེ་ན་དེ་ནས་དངོས་གྲུབ་རེ་རེ་ཁེ་ན་གན་ནེ་ཀ་ཐོབ་པིན་ཞུས་སེ་འདུག་བ་ལེ། སུ་བ་ཁེ་ན་ཚེའི་དངོས་གྲུབ་ཐོབ་མཁན་ནང་སུ་བ་ཁེ་ན་ནོར་ལོངས་སྤྱོད་ཀྱི་དངོས་གྲུབ་ནང་བུའི་དངོས་གྲུབ་ནང་ཅི་འདོད་པ་ནང་བཞིན་སྒྲུབ་བྱ་ན། དེ་ནས་གང་འུན་ཁེ་ན་ཡང་མ་མང་པོ་གིས་ཁེ་ན་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་ཀ་དད་པ་མེད་མཁན་རེ་འདུག་དོན་དག་མེད་མཁན་པ་སུ་རུང་སྒྲུབ་སྐྱོན་བླ་མ་སྐྱོན་པ་ཁེ་ན་ངའི་ལག་པའི་ཀ་ལག་མཐིལ་ལི་ཀ་ཁེ་ན་ཆབ་གསང་བཏང་། ཁོའི་ཁེ་ན་སྒྲུབ་ཆུ་མེད་འདུག་ཁོའི་ཁེ་ན་ཆབ་ཡིན། ཟེར་རེ་དེ་ནས་སྐོར་རེ་འཕངས་སེ་ལག་པ་ངོ་ས་བཀྲུས་པ་ཙོགས་རང་གོན་ལག་ག་བཀྲུས་པ་ཙོགས་མ་ན་མ་འགྲིག་ག་དེ་ཟུག་ཡི་ལམ་རྒྱུས་བཏང་སྤ། དེ་ནས་འོ་དེ་དེ་དད་པ་མེད་མཁན་སྒྲུབ་ཆུ་ཁེ་ན་སོག་པོ་ཚ་རེ་འཕངས་མཁན་དེ་ཚང་མ་ལ་དེ་ནས་འོ་དེ་ཅི་ལིས་སྒང་ཟེར་ས་བཞུགས་སེ་ནོག་པ། ད་དག་ས་དང་ང་བཞུགས་སེ་ནོག་པ། ཡ་ན་རྣལ་འབྱོར་གྱི་དབང་ཕྱུག་ཆེན་མོ་ལ་དེ་ནས་བླ་མ་ངག་དབང་ཆོས་རྒྱལ་གཉིས་ཀ་ཁེ་ན་ཅི་ལིས་སྒང་ལ་བཞུགས་སེ་ནོག་འབྲུག་ཡུལ་ལ། དེ་ནས་འོ་དེ་ཅི་ལིས་སྒང་ཡི་ལུང་པའི་ཡིན་ན་དེ་ནས་ཁོང་ཁ་དྲག་པ་ཡོད་པ། དེ་ན་ཁེ་ན་འོ་དེ་རྟེན་འབྲེལ་ཅིག་མ་འགྲིག་ག་དག་སང་ཁེ་ན་མ་ཆུར་ཁོན་ཡོད་ཅས་ནང་དེ་ནས་ནག་ཅན་ཡོད་མཁན་ཡ་ཟུག་ཞིག་ཡི་ན་ལུགས་ཁེ་ན་དག་སང་ཡོད་ཀྱག་ཟེར་ཤ་ཆ་ཡོད་ཀྱག་མོ་ལེ་འདི་ན་གསུང་མཛད་འདུག་ཡོད་པ་ཡོ་ཁེ་ན་དེ་ཀ་ན་ང་དང་མཆོད་པིན་དང་སྔན་མ་ཁག་པོ་ཁག་30པ། ད་དེ་རིང་དེ་ཀ་ན་འོ་དེ་ཀ་ན་ད་བླ་མ་ངག་དབང་ཆོས་རྒྱལ་ལི་དེ་ནས་ཨ་ཟུག་ས་ལེ་ང་དང་ཚེ་དབང་ན་དེ་ཚང་མ་ས་ལེ་ད་འགྲིག་སེ། འབྲུག་པ་ཀུན་ལེགས་སི་སང་དེ་ཀ་མི་ཚང་མ་རུ་སྒོ་བཅུག་སེ་སུ་སྒོ་བཅུག་སེ་ཐད་པ་རན་ནར་བེ་ནི་ཨ་ཅེ་ཨ་ཛོམ་ན་གཉིས་ཀ་ཐིལ་ནི་ཁ་ལ་ནི་ནི་ནུ་མ་ཚང་མ་ཁོ་བཅོས་ནི་དང་ཞུས་ཞུས་ཡིན་ད་དེའོ་མཛད་དེ་ཅི་ནང་ལོག་སེ་སྐྱོད་དེ་དེ་ནས་ཅི་ལིས་པ་ཅི་ལིས་སྒང་ང་དེ་ནས་བླ་མ་ངག་དབང་ཆོས་རྒྱལ་ཁོང་རང་བཞུགས་ཁོང་རི་ནས་ག་རུ་ཁོང་བཞུགས་ཤ་སེ་གྲ་སྒྲིག་ཅིག་བཅོས་སོ་ནང་། དེ་ནས་ཡི་ཨ་ཟུག་གོ་འབྲུག་པ་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཨ་ཅེ་ཨ་ཛོམ་ཡིན་ཁང་པ་ཡང་ཁོང་འགྲང་ས་སྐྱོད། དེ་ནས་དེ་དགོང་མོ་ལ་ཁེ་ནང་དགོང་ཟན་ད་ཁོ་འདོད་ཙམ་མ་འདོད་པ་མ་ན་ཕི་ཕི་སྐྱོད་དེ་མ་ན་མཚན་པན་ཅི་སྐྱོད་དེ་དང་དེ་ཁོང་ཐུགས་སེམས་ལ་རྡོ་འཁོར་འདུག་ཉེ་རང་ལེ། ད་བོད་ལ་འདི་བོད་ན་ཡོང་སེ་དུས་སང་མང་པོ་སོང་། དེ་ནས་ལྷོ་མོན་ཕྱོགས་སི་ན་འདི་འབྲུག་ཡུལ་ལ། དེ་ནས་ད་གནས་མང་པོ་སླེབས། མ་མི་མང་པོ་ནང་ཐུག་མ་སེམས་ཅན་མང་པོའི་འགྲོ་དོན་ཅོ་ཅས་སོང་། མི་མང་པོ་ཁེ་ནང་ཐོས་པ་བསམ་པ་སྒོམ་པའི་ཁེ་ནང་བསླབ་བྱ་སལ་ཅས་ནང་དེ་ནས་དབང་སལ་ཅས་ལུང་སལ་ཅས་ཁྲིད་སལ་ཅས་ནང་དེ་ནས་མ་མང་པོའི་ཀ་ཁེ་ནང་ཆོས་སི་ཆོས་སྒོ་སྟོན་ན་མཛད་ཅས་ནང་མ་མང་པོའི་ཁེ་ནང་གང་སྐལ་ལྡན་ཅན་ནི་བུ་མོ་དེ་ཚང་མ་ཁེ་ནང་གཟུགས་ལུས་འབྲེལ་ནང་ཆོས་འབྲེལ་མཛད་དེ། དེ་ནས་སུ་དག་པའི་མཁའ་སྤྱོད་ལ་ལམ་བཅུག་སེ། སུ་ཁེ་ནང་འཇའ་ལུས་ལ་བཀོད་བཅུག་སེ། སུ་ཁེ་ནང་ཚེ་ཕྱི་མ་ཁེ་ནང་སྐྱེ་བ་འཕགས་སེ་སྐྱེ་བ་མཐོན་པོ་མ་ན་མཐོ་རིས་ལ་མ་སྐྱེ་ཆ་ནང་ལྟོ་ཙོགས་སེ་མཛད་དང་འཕྲིན་ལས་མ་མང་པོ་མཛད་མཁན་ནང་དེ་ནས་དེ་བསམ་གྱིས་མི་ཁྱབ་པའི་དེ་ནས་ཁོང་ཁེ་ནང་འབྲུག་པ་ཀུན་ལེགས་སི་ཁེ་ནང་ཕྱག་ལས་གང་ཤན་མཛད་སྐྱག། འོ་དེ་ང་ཏང་འབྲུག་ཡུལ་ལ་ད་དེ་ཕི་ཡ་ཁེ་ནང་མ་འོངས་པ་ན་ང་རི་ཁོང་རི་ཧྲ་སང་ཡོད་ནོག། དེ་ང་ཏང་ཟེར་ནོག་དཔལ་བཟང་བུ་ཁྲིད་ནང་མཉམ་པོ་ཁོང་སྲས་ཤིག་བལྟམས་སོ་དེ་ནོག། དེ་ནང་དེ་ནས་དོ་ཙོགས་དེ་སྒྲུབ་པ་ཁེ་ན་ཡོང་ཆ་ཆ་ནས་དུས་སི་ནང་སྒྲུབ་རྒྱུད་དེ་ཐ་ན་རྒྱ་ཆ་ཟེར་ནོག། དེ་ནས་འབྲུག་པའི་བསྟན་པ་མ་ཚད་སངས་རྒྱས་ཀྱི་བསྟན་པ་དར་ཞིང་རྒྱས་པ་ཆ་ཆ་ནོག། དེ་ནས་ངས་ཁེ་ན་རྒྱུད་པ་ཚང་མ་ཁེ་ན་ཡོང་ཤ་ཁག་ཅིག་ཅི་ཡ་འདུག་སེ། དེ་ནས་དགོན་པའི་སྡེ་ཚུགས་སེ་ཞུས་ནང་ཡ་སྒྲུབ་རྒྱུད་དེ་སྡེ་ཚུགས་སེ་ཞུས་ནང་དེ་ཟུག་སྣ་ཞིག་རྒྱ་ལེགས་ག་རུ་ཁེ་ན་ཕྱི་ཚང་མ་འཛོམས་མེད། དེ་ན་ཨིན་ན་མོ་ལེ་འདུག་པ་རྟའི་མགོ་ནང་ཨ་ཟུག་རྟའི་མགོ་ནང་ཨ་ཟུག་མོ་ལེ་འདུག་པ་སོལ་ཐབ་ཞུས་སེ་འདུག་པ་ད། ཐབ་ཚུགས་པ་ཉན་ཆ་ཞིག་དེ་ནས་ང་ད་དེ་ཙང་རྟའི་མགོ་ཟེར་ན། ཏུ་རོ་སྒུབ་ཕྱུགས་ཁེ་ནང་རྩྭ་ཆུ་འཛོམས་མེད་སྣ་ཞིག་ག་ག་ཁེ་ནང་འོ་ན་མང་ཆ་དེ་ཙ་ན་ཁེ་ནང་ད་ཏུ་རེ་རིགས་སི་ཀ་གཡག་འབྲི་རྟ་ཟུག་ཟེར་ཆ་ལུག་རེ་ལུག་ཟེར་ཆ་ཙོགས་འདི་ཟུག་ཡི་ག་ཁེ་ནང་ང་ཏང་ང་ཏི་མི་ཚེ་ཚེ་ཕིད་པོ་ཁོ་རང་དེ་ནས་ཀ་ཡོད་ཡོད་དེ་ཐིག་འདུག་བ་ལེ་ཙ་ན། འོ་དེ་ཏུ་རོ་སྒུབ་ཕྱུགས་སི་ཕི་ཡ་རྩྭ་ཆུ་འཛོམས་མེད་ན་དེ་ནས་སྒྲུབ་རྒྱུད་ཚང་མའི་ཕི་ཡ་ཁེ་ནང་སོལ་ཐབ་ཚུགས་ཤ་ཞིག་དེ་གི་དགོན་པ་ཚུགས་སེ་ཁེ་ནང་། འདི་ཟུག་གི་སྣ་ཞིག་རྒྱ་ལེགས་བཟང་པོ་འདུག་ག་མི་འདུག་གཟིགས་སེ་ཐུགས་ལ་ཐུགས་བཟོ་ནི་ན་དེ་འོང་རེ་ན་ལུང་བསྟན་འདུག་ག་ཅི་ཐུགས་ལ་དགོངས་སེ་སྤྱན་བཙུམས་སེ་བཞུགས་པ། དེ་ནས་ཁོང་ང་ཕར་ཁོང་བཞུགས་སེ་དེ་ནས་ཨ་ངོ་ཚིག་ཕར་ཁ་ན་ཁེ་ན་སྒང་ཡོང་འདུག་ཡང་རི། དེ་རི་སྒང་པོ་མ་སྒང་ལྡེ་མིག་ཡོང་འདུག། འོ་དེ་སྒང་ལྡེ་མིག་ག་ཁེ་ན་དེ་ནས། ད་འདི་ན་སྦར་མོ་ཟེར་འདུག་པ། སྦར་མོ་1000། ད་འདི་སྦར་མོ་ཟེར་མཁན་པོ་ཁེ་ན་ང་བཙལ་ཕིན་པ། སྦར་མོ་ཁོ་རང་པོ་སྦར་མོ་ཆི་ཡ་ཟེར་མཁན་པོ་ང་མ་ན་ཧ་མ་གོ། འདི་ན་ང་མ་ཐོབ། ང་རང་ཧ་མ་གོ། སྦར་མོ་ཟེར་དོན་དག་པོ་ཁེ་ན་མི་མ་ཡིན་ནི་ཐིག་འདུག། མི་མེན་མཁན་བདུད་མོའི་རིགས་ཤིག་ཡང་ང་ཏང་སེམས་ཅན་ལ་གནོད་མཁན་ཅིག་མི་ཡ་གནོད་མཁན་ཅིག་དེ་ཟུག་གི་རིགས་ཤིག་ནི་ཐིག་འདུག་སྦར་མོ། འོ་དེ་སྦར་མོ་1000་འོ་དེ་ཀ་དེ་སྒང་མི་ཀ་ཁེ་ན་ཚོགས་སེ་ཁོང་ཡི་ཁེ་ན་འདུ་སེ་དེ་སྣ་ཞིག་གཟིགས་འདུག་ཡིན་ན་ཁོང་། གཟིགས་པ་ཅིག་ཡ་ད་འདི་ཨ་ཟུག་པོ་ཁེ་ན་འདི་ཀ་འདི་སྦར་མོ་ཚང་མ་ཚོགས་སེ་ཡོད་ཅ་ན་ཁོང་ཚང་མ་དུལ་ཅས་མེད་མཁན་ཅོ་ཅས་སེ་དུས་ལ་བབ་ཅ་ན་དེ་ནས་ངའི་རྒྱུད་པ་ཚང་མ་ཡི་ཀ་ཚུགས་ཤ་སེ་ཁེ་ན་ལུང་བསྟན་ཅིག་ཡིན་ཐིག་འདུག་ཐུགས་ལ་དགོངས་སེ། དེ་ནས་ཨི་ཟུག་ཅོས་སེ་གཟིགས་པ་འོ་དེ་སྦར་མོ་ཨ་ཅེ་ཡང་འཛོམས་མི་ཨ་འཛོམས་མི་ཁེ་ན་ཐབ་པི་ན། དེ་ནས་མེ་ཤི་སེ་ནང་ཤིང་གི་གལ་ཏོ་ཡོང་འདུག་ཡིན་ན་ལེ། གལ་ཏོ་མེ་འདུག་སྐན་ཅིག་མགོ་ལ་མེ་ད་རུང་མེ་མ་ཤི་ཡོད་སྐན་ཅིག། དེ་ནས་འོ་དེ་གལ་ཏོ་བསྣམས་སེ་ནང་པད་དེ་ཀ་ན་མགོ་ན་སྐོར་རེ་ནང་ཅིག་ཅིག་འཕངས་ས་འདུག། འོ་དེ་དེ་སྒང་མགོ་ལ་འཕངས་པ་ཅིག་དེ་ཀ་མ་ར་ཕའུ་བ་རུག་པ་པད་དེ་སྒང་མགོའི་ཀ་མེ་བཞེན་འདུག་ཡིན་ན་ལེ། མེ་བཞེན་པ་འོ་དེ་ནང་དེ་འོ་དེ་སྦར་མོ་འོ་དེ་མི་མ་ཡིན་ཞུ་ནང་ད་བདུད་མོ་ཞུ་ནང་བདུད་ཟེར་ནང་ཅི་རིགས་ཤིག་ཡིན་ནང་འོ་དེ་སྦར་མོ་1000་པོ་ཁེ་ན་དེ་ཀ་སྲེག་འདུག་ཡིན་ན་ཁོང་སྲེག་འདུག་དུལ་ལ་མཛད་འདུག། དོན་དག་པོ་མ་དུལ་ན་དེ་ནས་མ་འོངས་པ་ན་ཁེ་ན་སེམས་ཅན་ན་གནོད་ཅ་ནང་དེ་ཚང་མ་ཡུལ་ལ་བཀྲ་མི་ཤིས་པ། ལུང་པ་ཁེ་ན་བཀྲ་མི་ཤིས་པ། མི་ན་ཕྱུགས་ན་ཡོང་ཅ་ནང་དེ་ཟུག་རྐྱེན་མང་པོ་ཡོང་ཅ་སི། དེ་ནས་དེ་ན་ཡོད་ཐིག་འདུག་པ་ད་ཁོང་ཨ་ཟུག་གི་ན་ཡོད་པ་སང་ན་འོ་དོ་མཛད་འདུག་ཡིན་ན་ལེ། དེ་མཛད་དེ་སྟིང་ན་དེ་ནས་ཁོང་རྫུ་འཕྲུལ་གྱི་ཀ་ཨ་ནེ་ཀ་ཕེབས་འདུག་མ་ན་སྒང་མགོའི་ཀ་ཕེབས་ཙ་ན་སྦར་མོ་ཚང་མ་ཚིག་སེ་ཡོང་བ་མི་འདུག། དེ་ནས་སྟིང་ན་དེ་ནས་དེ་ཀ་ཁེ་ན་མཆོད་རྟེན་ཅིག་བཞེངས་མཛད་འདུག། ཁོང་ད་མ་འོངས་པ་ན་ཁེ་ན་ངའི་རྒྱུད་འཛིན་ཚང་མ་ཁེ་ན་འདི་ཀ་ཚུགས་ཤིག་མོ་ལེ། སྨོན་ལམ་ན་མཉམ་པོ་དེ་ནས་མཆོད་རྟེན་ཅིག་བཞེངས་མཛད་འདུག། མཆོད་རྟེན་ཆུང་ངུན་ཅིག་བཞེངས་མཛད་འདུག་པ། དཀར་བའི་མཆོད་རྟེན་ལོ་པ་མིང་མཆོད་རྟེན། དཀར་བའི་མཆོད་རྟེན། མཆོད་རྟེན་དཀར་པེག་ཆུང་ངུན་ཅིག་དེ་ཀ་དེ་ནས་ཁོང་སབ་ཆག་སོགས་ལ་བཞེངས་མཛད་འདུག། དེ་ནས་དེ་འོ་དེ་དེ་གལ་ཏོ་ཁེ་ན་འོ་དེ་མེ་དུག་སྐོ་གལ་ཏོ་དེ་འོ་ལ་ཁེ་ན་དོ་སེ་ན་ཚུགས་སེ་དེ་གལ་ཏོ་ལ་ཁེ་ན་ལྕང་མ་ལྡ་ནས་དེ་ནས་འོ་དེ་དེ་སྒང་མི་ཀ་དག་སང་ཁེ་ན་འོ་དེ་ཅི་ལི་སྒང་ཡི་འཁོར་ཡ་ནི་ཀྱག། དེ་ནས་འོ་དེ་ཤིང་སྡོང་ཅིག་མ་ཆེན་མེད། དེ་རིང་དུས་ལ་ཁེ་ན་འོ་དེ་འབྲུག་པ་ཀུན་ལེགས་སི་ཁེ་ན་གལ་ཆད་ལ་ཁེ་ན་ཀ་ན་ཁེ་ན་བིང་ཀ་ནི་ཁེ་ན་ཨ་ཟུག་དུ་ཁེ་ན་ཤིང་སྡོང་ཡིན་ནོག་ཞུས་སེ་དག་སང་མཇལ་ཆ་ཞིག་ཡོད་ཁན་ནོག་ཞུས་སེ་དེ་ན་འཕྲོ་ཞིག་ཐུག་སེ་འདུག། ཡི་དཔེ་ཆ་ན་ཧ་ལེ། སྐྱོད་པ་དེ་བ་མཛད་དེ་ན་བཞུགས་པ་ཐོ་ར་ཟུག་པ་ལ་སྔ་ཏོ་བ་ད་སྔ་མོ་ན་བཞེངས་སེ་ཡང་དེ་ནས་ཨ་ཀ་སྐྱོད་འདུག་ཡ་ལེ། ཁོང་དེ་ང་ཏང་ར་ལུང་ན་ཕེབས་ཁན་ནི་ཁེ་ན་བླ་མ་ངག་དབང་ཆོས་རྒྱལ་ནང་མཇལ་ལ་སྐྱོད་པ་བླ་མ་འོ་དོ་འབྲུག་པ་ཀུན་ལེགས་སི་དེ་གལ་ཆད་པོ་འཕངས་སེ་ཨ་ཀ་དེ་སྦར་མོ་ཚང་མ་ཅབ་ཧྲ་ཡ་དུས་ལ་དེ་ནས་ལུང་པ་གང་མ་པད་སུ་རི་དྲི་མ་གང་འདུག། ད་དེ་ན་སུ་རི་མོ་ལེ་འདུག་པ་དོན་དག་པོ་ང་ཏང་དེ་ཤ་ཧྲག་སྟངས་མ་ཁེ་ན་དྲི་མེད་ཡོང་ཆ་མེད་ན་ཅི་གཏོང་ང་ཏང་ཟན་ཙོགས་ཤ་ཙོགས་ཧྲག་ན་ང་ཏང་དྲི་མ་ཡོང་ནོག། འོ་དེ་དྲི་མེད་དྲི་མ་པར་ལུང་པ་གང་པ་དེ་ནས་འོ་དེ་གཟིམས་སུ་ཡོད་ཙ་ན་ངག་དབང་ཆོས་རྒྱལ་ནི་འདི་ཤང་ཨང་ཁེ་ན་འོ་དེ་དྲི་མ་ཡོང་འདུག་ཡ་ལ་ཡོངས་པ་དེ་ཁོང་ཐུགས་ལ་དགོངས་འདུག། ཡ་ད་འདི་འབྲུག་པ་ཀུན་ལེགས་ཡང་ཁོ་བཟོ་དེ་འདུག་ཐིག་མ་སོང་འདུག། མཚན་ལ་བདེ་མ་མ་ན་བཟོ་དེ་མི་འདུག་མ་ན་འདུག་ཅིག་ཅོས་ཐུགས་ལ་དགོངས་སེ་ནང་དེ་ནི་ཅབ་འོ་དེ་ཀ་ འབྲུག་པ་ཀུན་ལེགས་དེ་ཀ་ཕེབས་སེ་ཁོང་གཉིས་ཀ་མཇལ་འཕྲད་མཛད་དེ་ན། ད་ཁྱེད་རང་ཧ་ལ་མ་ན་སྒྲུབ་སྨྱོན་རང་མ་ན་བཟོ་དེ་མི་འདུག་མཚན་ཡིན་ཉི་མ་ཡིན། ཁྱེད་རང་འདི་ལུང་པ་འདུག་ན་ལུང་པའི་ཕར་ཁར་གནོད་ཆ། ཕར་ཁ་འདུག་ན་ཚུར་ཁར་གནོད་ཆ། མ་ཁྱེད་རང་བཟོ་དེ་མ་ན་མི་འདུག་དང་ཁྱེད་རང་དེ་ཀ་མི་ཅོར་ཀུ་ཅོ་ཅོས་མ་ན་ངས་མ་ན་དབང་པོ་ཁོ་རང་ཁྱེད་རང་མ་ན་ཚེ་ཚེ་ཅོ་ལངས་དོ་སང་མ་ན། དེ་ཀ་དབང་བཏང་སེ་ཁྱེད་རང་སྒྲུབ་ཆུ་བཏང་ཆ་ནང་དེ་ཚང་མ་ཅོ་ཆ་དེ་ཨ་ཅེ་ཨ་འཛོམ་ནང་དེ་ཚང་མ་ཁྱོངས་སེ་དེ་ཀ་དེ་ས་ཐད་པ་རན་པ་ཁ་ལྷན་ཆ་དེ་ཚང་མ་ནུ་མ་ཁོ་པ་ཆ། དེ་བོ་ཁྱེད་ནང་རྣལ་འབྱོར་གྱི་དབང་ཕྱུག་ཆེན་མོ་ཡིན་ནོག། ཁྱེད་རང་ཁྱེད་ནང་བདེན་པའི་དེ་ནས་སྒྲུབ་པ་དངོས་ཡིན་ནོག། ཡིན་ནང་མ་རིག་པ་ཡོད་མཁན་དེ་ནས་ཧ་མ་གོ་མཁན་ནི་མི་མ་མང་པོ་ཡོད་དེ་ནོག་དེའི་ཁྲོད་ན། དེ་སྔོན་ལ་ཁྱེད་ནང་དད་པ་ནང་དམ་ཚིག་ལོག་ཆ་ཆ། ཁྱེད་རང་ནང་འབྲངས་སེ་ཁྱེད་ནང་ངེད་ཀའང་དད་པ་ལོག་ཆ། ཨེ་ནས་འདི་ཟུག་གི་ལ་ཚིར་རྒྱུས་ཆ་ཆ་ཟེར་ནོག། དེ་ཕི་ད་ཁྱེད་རང་དེ་རིང་ནང་རྒྱབ་མོ་ང་རང་མ་ན་མ་འདུག་ངས་འདི་ཀ་མ་ཡོང་མ་ན་མོལ་འདུག་མ་ན་འབྲུག་པ་ཀུན་ལེགས། མ་ན་མ་ཡོང་ཁྱེད་རང་མི་ཚང་མས་དད་པ་ལོག་ཆ་ཡོག་ངས་ཀའང་དད་པ་ལོག་དོ་སང་མོལ་འདུག། མོལ་པ་དེ་ནས་འབྲུག་པ་ཀུན་ལེགས་སེ་དེ་ཀ་མགུར་ཅིག་གསུང་བ་མཛད་འདུག། ངས་རང་ལས་ད་དེ་མགུར་པོ་རིང་མོ་འདུག། དེ་ཀ་ཁྱེད་ན་ཁོང་མ་ན་ད་དོ་ལ་ཨ་ཟུག་སལ་འདུག་པ་ཇོ་ཨབ་ལེ། དེ་ནས་ཁོང་འོ་དེ་མོལ་ལ་མཛད་འདུག། ང་ཁྱེད་ན་ལུང་བསྟན་ལ་ལྟས་པིན། དེ་ཀ་ཁྱེད་ན་སྦར་མོ་ 1000 འདུག། དེ་སྦར་མོ་ཁྱེད་ན་མི་ཡ་གནོད་སྐྱལ་ཆ་ན་སངས་རྒྱས་ཀྱི་བསྟན་པ་གནོད་ཆ་ན་ཡོང་ཆ་ཆ་ནས་དུས་སི་ན་དགྲ་འདི་ཟུག་ཁྱོང་ཆ་ནང་དེ་ནས་ལོ་ཕྱུགས་རྟག་ཏུ་མི་འབབ་ཆ་ནང་དེ་ནས་མི་ཚང་མ་མི་ནད་ཕྱུགས་ནད་ཡོང་ཆ་ནང་དེ་ཟུག་གི་རྐྱེན་མང་པོ་ཡོད་ཆ་དང་གཅིག། དེ་ནས་ངའི་གདུང་རྒྱུད་ཚང་མ་ཁྱེད་ན་མ་འོངས་པ་ན་ཁྱེད་ན་དེ་ཀ་དེ་ནས་དགེ་འདུན་ནི་སྡེ་ཟེར་ནང་སྒྲུབ་པའི་སྡེ་ཟེར་ནང་ཚུགས་སེ་ཁྱེད་ན་དེ་ནས་ལྷོ་མོན་ནི་ཡུལ་ལ་ཁྱེད་ན་འགྲོ་དོན་ཁྱབ་བསམ་གྱིས་མི་ཁྱབ་པ་ཅོ་ཆ་སི་ཁྱེད་ན་དེ་ཀ་ལུང་བསྟན་འདུག། དེ་ལུང་བསྟན་ཡོད་མཁན་ནང་བཞིན་དེ་ནས་ང་འོ་དེ་སྒལ་ཆ་ཅིག་འཕངས་བཏང་སོང་། ད་སྦར་མོ་ཚང་མ་མེ་ཡ་ཚིག། ད་དེ་དྲི་མ་ངེ་ན་ཁྱོངས་ཀ་ནོག། དྲི་མ་ནི་རླུང་གིས་ཁྱོངས་སེ་ནོག། རླུང་ནི་ང་དགག་ཆ་སང་མི་འདུག། དགག་ཆ་ལ་ཐབས་སང་མེད། མོལ་ལེ་དེ་ཀ་ཅི་གཏོང་རེ་མོལ་འདུག། འོ་དེ་མགུར་རི་ན་གསུང་བ་མཛད་དེ་འདུག། ཡོད་པ་སང་དེ་ནས་བླ་མ་ངག་དབང་ཆོས་རྒྱལ་ལིས་མོལ་ལ་མཛད་འདུག། ད་ང་ནི་ཨ་ཟུག་དེ། དགོན་སྟོད། དགོན་སྟོད་ཟེར་སའི་ཕྱོགས་ན་དེ་ནི་ང་གདན་འདྲེན་ཞུ་མཁན་ཡོང་ཟེར་འདུག། ད་ཞུ་མཁན་ཡོང་། དེ་ནི་ང་དེ་རུ་ཁྱེད་ན་དབང་བཏང་ཆེད། དེ་རུ་ཁོང་ཁྱེད་ན་དབང་ཅིག་བསྐུར་ཟེར་རེ། ང་འདི་ཀ་ཞུ་མཁན་ཡོང་། དེ་ཕི་ང་དེ་རུ་ཆ་དགོས་ཤག། ཇུ་ཇུ་ད་ཁྱེད་རང་ང་ན་ངན་པོ་མ་ན་ངའི་རྟིང་མ་བཞུགས་སེ་མ་ན་མ་ཡོང་ཧེ་དེ་ར་རེ། མ་ན་མ་ཡོང་ད་ཇུ་ཇུ་ཁྱེད་རང་ངའི་རྟིང་མ་བཞུགས་སེ་མ་ན་མ་ཡོང་མོལ་ལ་མཛད་འདུག། ངག་དབང་ཆོས་རྒྱལ་ལིས་འབྲུག་པ་ཀུན་ལེགས་ལ། ངའི་རྟིང་ན་མ་ཡོང་མོལ་འདུག། རྟིང་ན་འབྲངས་སེ་མ་ཡོང་མ་ན། དེ་རེ་ཨ་རེ། མ་ན་མ་ཡོང་ད་ཇུ་ཇུ། ཁྱེད་རང་མ་ན་གར་ཆ་ན་ཐད་པ་རན་ན་ཁྱེད་རང་མ་ན་མི་ཚང་མ་དད་པ་དམ་ཚིག་ལོག་ཅི་ཡོད། བོ་སང་ངའི་སྦྱིན་བདག་ཁོ་རང་ཤོར་རོག་མོལ་འདུག། མོལ་ལ་མཛད་པ་སང་ན་ཡ་ཡ་ཁྲིག་རག་ཁྲིག་རག་ལེགས་ལེགས་མོལ་འདུག། ཡང་ན་མི་ཡོང་མི་ཡོང་ང་ཉེ་རི་རྟིང་ན་མ་ན་མི་ཡོང་ཧེ། ཉེ་རི་རྟིང་ན་རེ་བ་མི་ཡོང་མ་ན། ཡང་ན་མ་ན་ཐུགས་སེར་མ་མཛད་མ་ན་ཉེ་རི་རྟིང་ན་མི་ཡོང་ཟེར་ན་ཕེབས་འདུག། དེ་ཀ་ན་དེ་ཀ་སྐྱོད་དེ་ན་ཁོང་ག་རུ་མ་སྐྱོད་ད་ཧྲ་ར་ཧྲ་ར་མ་ན་ཨ་རུ་སྐྱོད་འདུག། ཡང་ན་ལེ་འོ་དེ་ཡ་ཟུག་པོ་ལ་རེ། དེ་དགོན་སྟོད་ལ་ག་རུ་ཡི་བླ་མ་ངག་དབང་ཆོས་རྒྱལ་སྐྱོད་ཆ་ཟིན་ཞུས་ཟེར། དེ་རུ་སྐྱོད་བཏང་འདུག་མ་ན་འགྲུལ་ལེ། སྐྱོད་དེ་དགོན་སྟོད་ལ་སླེབས་པ་དགོན་སྟོད་ལ་པད་པ་ཇང་ག་རེ་གྲ་སྒྲིག་འདུག་མ་ན། བླ་མ་ངག་དབང་ཆོས་རྒྱལ་སྐྱོད་ཆ་ཟེར་ཏང་ད་སྐུར་བཏང་ང་ཙོགས་ཟེར་ར་ཙོགས་ད་གདན་བཏིང་སེ་ཁྲི་བཤམས་པ་ཙོགས་ད་དེ་ནས་འདོན་ཐང་རིམ་བརྒྱུད་དེ་གྲ་སྒྲིག་ནང་དུ་ཟུག་མི་འདྲ་མི་འདྲ་ཧ་ལང་ཧི་ཏིང་ད་ང་ད་ཡོང་ཆ་མ་ན་ད་ནས་ནོག་པ། བླ་མ་མ་ཕྱི་ནས་ཕེབས་ན་ཕོག་ཁ་ཆོ་ཕིང་ཆ་ནང་ད་སེ་ཏང་དུ་ཟུག་རིག་ཆ་ཟེར་ར་ཙོགས་དུ་ཙོགས་སི་ཚིར་ཀ་ཡོད་དེ་ནོག་པ། འོ་དེ་གྲ་སྒྲིག་མ་རྒྱ་ཆེན་མོ་ཡོད་པ་སང་ན། དེ་ནས་འདི་ན་ཆི་ལི་ཐང་ངོ་ན་དེ་ནས་འདི་ཀ་ན་ལོང་ལོང་འབྲུག་པ་ཀུན་ལེགས་ཕེབས་ས་མི་ཚང་མ་མཐོང་པ་སང་ན། དེ་ནས་མ་ཁ་ཅིག་མང་པོ་ཡོང་སེ་དེ་ཀ་དྲི་ཡ་ཡོང་འདུག་ཡིན་ན་ལེ། ང་ཞི་འདི་ལུང་པའི་ཕྱོགས་ལ་ཁེ་ན་དེ་ནས་ར་ལུང་བླ་མ་ངག་དབང་ཆོས་རྒྱལ་ཕེབས་ཤན་འདི་རུ་ཨ་ཟུག་དབང་བསྐུར་ར་ལ། ཚེ་དབང་སལ་ཆན་པ་ང་ཞ་ཕེབས་ས་མི་འདུག་བ་ཟེར་པ། ཡ་ཡ་ཕེབས་འདུག་ཕེབས་འདུག་ཧེ་དག་ས་མགྱོགས་པ་ཕེབས་ཤག་ཕེབས་ཤག་ཕེབས་ཤག་ཕེབས་འདུག་མོལ་ལིན་སྐྱོད་འདུག་ཁོང་། སྐྱོད་དེ་ཨ་ཀ་དེ་ག་ཀ་གྲ་སྒྲིག་ཡོད་ད་དེ་ཀ་གྲ་སྒྲིག་ཡོད་ད་ན་ད་ཁྲི་བཤམས་སེ་མ་ན་བདེ་མོ་ཅོས་སེ་འདུག་པ། ཧྲ་ཧྲ་ངག་དབང་ཆོས་རྒྱལ་ག་ཀ་ཡུག་ཆན་དེ་ཁྲི་ཀ་འདུག་སེ། ཕྲུ་གུ་ཧང་པ་པ་ཙོགས་ལ་ཐག་པ་རན་པ་བེན་བཞུགས་འདུག་འོ་དེ་ཀ་མ་ན་མི་ཚང་མ་མ་ན་སུ་ནི་རྒོད་འདུག་སུ་ནི་ཅི་བ་སེ་ནོག་འདུག་མ་ན། དོན་དག་མེད་མཁན་འདི་ཟུག་མ་ཅོ་མ་ན་འདི་ཀ་ཉེ་རི་ཕི་ཡ་མེད་འདུག་མ་ན་ངག་དབང་ཆོས་རྒྱལ་ལི་ཕི་ཡ་ཁྲི་བཤམས་འདུག་ཟེར་པ་ད་འགྲིག་པ་ཁོང་ངག་དབང་ཆོས་རྒྱལ་ཡིན་ན། དེ་ཀ་ལུ་བཏང་པ་རྩེ་བཏང་པ་མ་ན་དེ་ཕྲུ་གུ་པ་ཙོགས་ལ་ཐག་པ་རན་པ་མཛད་འདུག་པ། འོ་དེ་ཁྲི་ཀ་བཞུགས་ཟེར། ཡུགས་ས་བན་ཅིག་ན་ངག་དབང་ཆོས་རྒྱལ་ཕེབས་འདུག། ངག་དབང་ཆོས་རྒྱལ་ཕེབས་ཟེར་ཁྲི་ཀ་ར་བབས་ས་མི་འདུག་ཁོ་རེ། དེ་ནི་ངག་དབང་ཆོས་རྒྱལ་རེ་མོལ་འདུག། བ་ཁྱེད་རང་ཡང་འདི་ཀ་སླེབས་པ་འདུག་སོན། ང་ཁྱེད་རང་མ་ཡོང་ཟེར་རེ་ཟེར་ན་མི་ད་ང་རང་མཉམ་པོ་ངས་མ་ན་ཁྱེད་རང་འདི་ཀ་ག་ཟུག་ཡོང་སྤིན། ང་མདང་མ་ཡོང་ཟེར་རེ་སྔ་ཏོག་མ་ཡོང་ཟེར་རེ་ཁྱེད་རང་ཐག་ཆོད་དེ་ཟེར་རེ་ཁྱེད་རང་མི་ཡོང་ཆ་ཤོད་ཟེར་ནང་དེ་སྤ་ཅིག། ཨོ་བླ་མ་ཉིད་དེ་ངག་དབང་ཆོས་རྒྱལ་མཁྱེན་ཉིད་དེ་མ་ན་བཀའ་ནང་བཞིན་ཁོ་རང་ཆོས་ཟིན་མ་ན་ང་། ཉེ་རང་ངའི་རྟིང་པོ་ན་མ་ཡོང་ཧེ་མོལ་ལེ་ནག་པ། ང་རྟིང་པོ་ན་མ་ཡོང་བ་སྔན་ལ་ཡོང་སྟངས་ཟེར་ཧེ་ལེ། ཉེ་རི་བཀའ་ནང་བཞིན་ཆོས་ཟིན་བཀའ་བཅག་སེ་མེད། ཉེ་རི་རྟིང་ན་མ་ཡོང་སྤིན་ང་སྔན་ལ་ཡོང་སེ་འདི་ཀ་འདུག་སོ་འདུག་ཉེ་རང་། དེ་ས་ད་ཅི་ཡོད། ངག་དབང་ཆོས་རྒྱལ་ལང་ཅང་ཞུ་ཉན་ན་མི་འདུག། དེ་ནས་བབས་འདུག་ཁྲི་ཀ་ད། ཁྲི་ཀ་བབས་སེ་ཡ་ད། ཉེ་རང་ཅི་མཛད་ནང་མཛད། དབང་སྐུར་ནང་སྐུར། ད་ཅི་ཅོ་ནང་ཅོས་ཧེ། ང་ནི་འདི་ཀ་ཡང་ངའི་རྫ་མའི་ཡོད། ཅི་རོ་ད་རྫ་མའི་མིང་པོ་ལ། འདི་གོ་ཤེས་ང་འདི་ཟེར། ད་འདི་ཀ་མིང་བོར་རྒྱ་དེ་མིན་ད། གཅིག་ལོག་པ་ལྕམ་གཅིག་ཟེར་མཁན་ཅིག་ཁོང་ཡང་འོ་དེ་ཨ་ཟུག་ཞིག་ཡོང་འདུག་ངེ་ན་ལེ། ཤེས་མཁན་ཡོང་འདུག། ང་ནི་འོ་དེ་ཀ་སོང་ཟེར་དེ་ཀ་ད་སྐྱིད་པོ་ཅོད་མ་ན། ཨེ་ཅོད་མ་དེ་ཀ་མོལ་འདུག། ཀ་མོལ་ལེ་ནང་དེ་ནས་སྐྱོད་འདུག་ཡ་དེ་ཀ་ན་ལེ། དེ་ན་བླ་མ་ངག་དབང་ཆོས་རྒྱལ་ཁྲི་ཡ་འཛེགས་ས་ཟ་ལེ་དེ་ནས། དེ་ཨ་ཟུག་གི་ད་ཚེ་དབང་ནང་དེ་གྲ་སྒྲིག་པོ་མཛད་དེ་འགོ་འཛུགས་མཛད་འདུག་པ། འོ་དེ་གཞུང་ཅི་ཡ་ཉེ་རང་ལེ་དེ་འབྲུག་པ་ཀུན་ལེགས་དེ་གང་སྐྱོད་འདུག་སྐྱོད་དེ་ན། ཨ་ཀ་ན་དབང་པོ་ས་ལེན་ས་ལེན་ནི་པད། དེ་ན་འོ་དེ་དགྲ་མདུན་ནི་ལུང་པའི་ཡིན་ན་པད། དེ་ཁྱིས་མུག་འདུག་ཉེ་རང་ལེ་མ་ཧྲན་ཏེ། ཁྱིས་མ་ན་པད། མུག་ཁན་ནི་སྐད་དེ་ཨ་ཟུག་ཚང་མ་ལ་ཚོར་འདུག་འོ་དེ་ཆོས་ཟུ་མ་སྐྱོད་ཁན་ངུན་ལ། དེ་ནས་འོ་དེ་ངོས་གཅིག་ན་གཅིག་ཟེར་འདུག་ཡ། ད་ལྟོ་སང་འདི་ལུང་པའི་ནང་ཁེ་ན་ཡང་ལིང་སྤ་ཤི་ཀ་ར་ཟེར་ཤ་མེད་ན་ཨ་ད་ཤི་ཀ་རི། དེ་ན་ལིང་སྤ་ཡོང་སེ་རི་དྭགས་སད་ཐིག་རག་ལིང་ཁྱི་ལིང་ཁྱི་སྐད་དེ་ནག་ཅའོ། ད་དུ་ཙོགས་སེ་མི་ཡང་ཡོད་དེ་ནོ་ཧ་ལ། འདི་ཀ་དུ་ཙོགས་ཐུ་བླ་མ་ངག་དབང་ཆོས་རྒྱལ་ཙོགས་སེ་ཡོད་དེ་ཆོས་གསུང་ནི་ཚེ་དབང་ས་ལེ་ནི་དེ་ཟུག་ལུང་ས་ལེ་ནི་དབང་སྐུར་ནི་དང་། འདི་ཀ་མ་ཡོང་པ་འོ་དེ་ལན་ཆགས་ཤ་སྡིག་བསགས་ཀུན་མང་པོ་ནི་ལུང་པའི་ནང་སོང་སེ་ལིང་ཤོ་ཐིག་རག་དུ་ལིང་སི་ཁྱི་ནག་ཁྱི་སྐད་ཡོད་ནག་མ་ན་ཟེར་རེ། འོ་དེ་མི་དེ་སྤེ་ར་བཏང་འདུག་ཁོ་རང་གཅིག་ན་ཅི་ཡ་འོ་ན་འོ་དོ་ནོག་པ་ཡ། ད་ཁོ་སྡིག་པའི་དབང་ཆ་མཁན་ཁོ་བུ་མོ་ཙོགས་ཟེར་ནོག་པ་མ་ན། འདི་ཀ་བླ་མ་དེ་ཙམ་ཁྱད་ཆ་ནི་བླ་མ་སླེབས་སེ་ད་ཆོས་བཟུང་བ་མི་ཡོང་བ་ཞིག་པ་དེ་རིང་ཞག་ག་ལིང་ཤང་མ་ཆོ་ནང་འགྲོགས་པ་ཟེར་གཅིག་ན་གཅིག་སྤེ་ར་བཏང་འདུག་འོ་དེ་ཨ་ཟུག་དེ་ཆོས་བཟུང་མཁན་ཚང་མའི་ཁྲོད་ན། རྒྱ་ཟེར་རེ་བན་གཅིག་ན་པད། རི་དྭགས་ཤིག་མ་ན། འདི་ན་ཨ་ཟུག་མོལ་ལེ་འདུག་པ། རི་ཅོ་ཁེ་ན་ཚེར་མང་རི་ཅོ་ཡོད་མཁན་ཅིག་ཟེར་འདུག་པ། ཨ་ཟུག་པི་ན། ཚེར་མང་ཙོགས་སེ་རི་ཅོ་ཡོད་མཁན་ཅིག་རི་དྭགས་ཤིག་པད། མེ་ན་པ་ར་ར་པ་ར་ཕ་ནི་ཁྱོང་འདུག་ཡ་ན་འོ་དེ་ཨ་ཟུག་པོ་ན་ལེ་ལུང་པའི་ན་མ་ན། ཁྱོང་པ་ཅིག་ཏོ་ལ་ཁེ་ན་ཁྱི་སྟེར་འདུག་ཡ་ན་ལེ་འོ་དེ་ལིང་ཁྱི། ཁྱི་གིས་ཏེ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 ་ཁྱོང་པ། པད་རི་དྭགས་སོ་མ་ན་མ་ན་མི་ཚང་མའི་ཁྲོད་ན་མ་ན་དགའ་ལས་སོང་སེ་ནང་བླ་མ་འོ་དེ་དག་སེ་ང་ཏང་ངག་དབང་ཆོས་གྲགས་ཡི་ཆོས་སལ་ཚེ་ཁེ་ན་ཁྲི་ཡོག་པོ་ལ་ཅབ་སེ་ཀ་འདུག་འདུག་ཡིན་ན་མགོ་སྒུར་སེ་ནང་འདུག་པ་དེ་མི་ཚང་མ་འཇིགས་སེ་ནང་དེ་ཁྱི་ཤོར་འདུག་ཡ། དེ་ཀ་ན་ལིང་ཁྱི་དེ་ཁྱི་དེ་ཀ་ཡོང་བ་མི་འདུག། ཡོངས་པ་ཚང་མ་དེ་ནས་པད་མི་ཚང་མ་མ་ཧྲན་ཏེ་དད་པ་སྐྱེ་བླ་མ་ངག་དབང་ཆོས་གྲགས་ཡི་ཀ་སྐྱབས་སུ་མཆི། ད་བླ་མ་འདི་ཀ་ཆོས་གསུང་མཁན་ནང་བླ་མ་འདི་ཀ་གདན་བཞུགས་ས་ནི་བྱིན་རླབས་སི་ཁོའི་ཚེ་ཐར། ཁོ་སེམས་ཅན་ཡིན་ན་ཁེ་ན་བླ་མ་ཁེ་ན་དད་པ་ན་མོས་གུས་ཡོད་དེ་ཁོ་ཤེས་སེ་སེམས་ཅན་ཁེ་ན་ཡིན་ན་ཤེས་སེ་དེ་ནས་བླ་མ་འདི་ཀ་ག་ཀ་བཞུགས་སེ་དེ་ཀ་ཁེ་ན་བླ་མའི་བྱིན་རླབས་ན་བླ་མའི་བཀའ་དྲིན་ནི་ཁེ་ན་ཁོའི་ཚེ་ཐར་ཆ་ནོག་བསམ་སེ་ཁོ་ཤེས་སེ་འདི་ཀ་ཡོང་སེ་ནོག་སྐྱབས་སུ་མཆི། ངག་དབང་ཆོས་རྒྱལ་ཁེ་ན་ད་མ་ང་དད་པ་སྐྱེ་རུ་མི་ཚང་མ་འོ་དེ་རི་དྭགས་ཡོང་སེ་ཁོང་གི་ཁྲི་ཙམ་པོ་ལ་ཁེ་ན་པད་མགོ་སྒུར་སེ་དེ་ཀ་སེ་ཀ་འདུག་ཅེས་པོ་ལ། ཁོའི་ཚེ་ཐར་ཅེས་པོ་ལ་ཁེ་ན་བླ་མའི་རྫུ་འཕྲུལ་ནང་བླ་མའི་བྱིན་རླབས་ཡིན་ནོག་བསམ་སེ་དད་པ་ང་ཅན་སྐྱེ་རུ་མི་ཚང་མ་ལ། ཡོད་པ་དེ་རྒྱལ་པོ་ན་འབྲུག་པ་ཀུན་ལེགས་སང་སླེབས་འདུག་ཡིན་ན་ལེ། ཨ་སི་དེ་འོ་དེ་དེ་ལིང་ཤོ་སེ་ཁྱི་མུག་བཅུག་མཁན་ནང་དེ་རི་དྭགས་ལ་དེད་མཁན་པོ་འབྲུག་པ་ཀུན་ལེགས་ཡིན་ཀྱག། པད་འབྲུག་པ་ཀུན་ལེགས་སང་དེ་ཀ་ཕེབས་འདུག། ད་ནང་ཞུ་ཁུ་རེ་ཡང་འོ་དེ་དེ་ཁྱི་ཁོང་གི་ཁྱི་ཡིན་ཀྱག་དེ་ལིང་ཁྱི། དེ་ཁྱི་ནང་དེ་ལུག་པོ་ནང་དེ་ཚང་མ་ཁྲིད་དེ་དེ་ཀ་ཕེབས་འདུག་ཡིན་ན་ལེ། དེ་ཀ་ཕེབས་པ་ཅིག་དེ་ནས་དེ་མིའི་ཁྲོད་ན་ཀུ་ཅོ་བཏང་འདུག། དེ་ཁྱི་དེ་འོ་དེ་རི་དྭགས་པོ་ངག་དབང་ཆོས་རྒྱལ་ལི་ཁྲི་ཡོག་ཡོད་མཁན་རི་དྭགས་པོ་ལ་ཧ་ཁྱོད་ཁྱེད་རང་ད་ཁྱེད་རང་ཤོར་ས་དཀོན་མོ་སོང་སེ་ངག་དབང་ཆོས་རྒྱལ་ལི་ཁྲི་ཡ་ལྟ་སེ་ཤོར་རེ་ཧ་ལ་ཁྱེད་རང་ཚར་རྒྱལ་ཡིན་ད་ཟེར་འདུག་དེ་རི་དྭགས་པོ་ལ། ཁྱེད་རང་ཅི་པ་ཤོར་སའི་གནས་ཤོར་སའི་ལམ་སྟོར་རེ། ངའང་ཆོས་རྒྱལ་ལི་ཁྲི་ཡ་ལྟ་སེ་ཤོར་རེ་ཅི་བ། ཙམ་ཤོར་ཤོར་ཡོད་དེ་ནོག་པ་དེ་ཡང་ཅི་ཤོར་རེ་མཛད་འདུག་མ་ལ་རི་དྭགས་པ་ལ་སྤེ་ར་ཙ། ད་ཁྱེད་རང་ཧ་ལ་ཁྱེད་རང་མོ་ལེ་ན་པད་འོ་དེ་གཞུ་ཕབ་འདུག་ཡང་རེ་གཞུའི་ཀ་མདའ་ཀ་ལ་ཛ་དེ་ན་པད་ཨེ་སྐྱིལ་འདུག་མ་ན་མདའ་མ་ན་ལེ་འོ་དེ་རི་དྭགས་པོ་ལ་ལྟ་སེ། ད་མི་ཚང་མ་པད་ཧན་པན་ཆ་རུ་གེ་ན་འདུག་ཅི་བ་ཅ་ནོག་བསམ་འདུག། བླ་མ་ངག་དབང་ཆོས་རྒྱལ་ལ་ཁྱེད་ན་ཅང་གཞན་ན་ཅི་གཏོང་ཅང་སུའང་མི་འདུག། མདའ་བཏང་འདུག་གེ་ན་ལེ་མདའ་གཅིག་ཕུད་འདུག་པ་པད་རི་དྭགས་སི་མ་ན་ཡས་པ་ཕྱོགས་པ་བཏང་ཡོད་མ་ན་བིང་འདུག་མདའ་ལེ། བིང་བ་ཤི་རུག་དེ་ག་ལེ། དེ་ནས་ད་མ་ན་མི་སྣ་ཚོགས་ལ་དེ་ག་ཁྱེད་ན་ད་དུ་མ་ན་བཀྲ་མི་ཤིས་པ་སོང་དུ་མ་ཅི་བས་སོང་མ་ན་དེ་འབྲུག་པ་ཀུན་ལེགས་སི་སང་མ་ན་བྱམས་སྙིང་རྗེ་ཟེར་མཁན་མ་ན་མི་ཡུལ་ལི་མེད་མཁན་ལི་དེ་ཟུག་གི་མི་རེ་མ་ན། ཁྲིག་གི་ནོག་ད་མ་ན་ཁོང་གྲུབ་ཐོབ་ཡིན་འགྲོ་ཡིན་ནང་མ་ན་དེ་ཟུག་ཞིག་ད་མ་མཛད་མ་དགོས་དེ་ཆོས་གསུང་སེ་ཀ་མ་ན་དུ་མ་ན་ཅང་མི་འདོད་བྱ་སེ་ལ་ཤོས། ད་ཨ་སི་ལ་སྒྲུབ་སྨྱོ་ནང་ཟེར་རོགས་ཡིན་པ་ད་སྨྱོའང་སྨྱོ་སེན་ཀྱག་རེ་ན་སེན་མ་འཛིན་ན་ཡིན་ཐིག་འདུག་མ་ན་ཟེར་རེ་དེ་ནས་དེ་ཀ་མང་པོ་ཁྱེད་ན་རྒོལ་བ་ཞུ་ཅ་ནང་མང་པོ་ནི་ཅང་ཅི་ཟེར་དགོས་ཤན། ད་ལོག་བཞུར་དགོས་ཤ་ན་བཞུར་དགོས་ཤ་མེད་ན་ཧ་མང་པོ་བཅུག་ཅ་རེ་འདུག་འདུག། སུ་ནི་ཁྱེད་ནང་ད་མ་སྡིག་པ་རིག་རི་དྭགས་སུ་རེ་ད་ཡོང་ཆ་མེད་ན་མི་སྣ་ཚོགས་ལ་ཁ་རེ་མི་རེ་དེ་ག་ཟེར་ཡ་ལུག་ཆེ་སྐྱིད་ལ། དེ་ནས་དེ་ག་ན་སྐྱོ་དེ་རི་དྭགས་པོ་དེ་ག་ཤི་མཁན་པོ་ཁྱེད་ནང་མགོ་བ་བཅད་པགས་པ་བཤུ་སེ། དེ་ནས་ཀྲུ་དེ་ཁྱེར་རེ་ཨ་ཙེག་པོ་ལ་ཁྱེད་ནང་མེ་ཕུ་སེ། དེ་ག་མ་ན་ཀྲུ་ཀུ་ར་ཀྲུ་ཀུ་ར་ཅོ་སེ་ཁྱེད་ན་ཁོང་རང་སང་དོན་ཡ་དེ་ག་ཤ་ཟ་མཁན་དེ་ནང་ཡོང་ཤི་གེ་མོ་ལི་ནི་མ་ན་ཤ་དུམ་བུ་དུམ་བུ་ཅོ་སེ་མི་ཡ་ཧྲག་ཧེ་ནི་མི་ཟ་བཏང་པ་ཁ་ཅིག་ཟ་རུ་གེ་ན་དེ་ག་ནི། དེའོ་ཅོ་སེ་སྟིང་ན་མ་ན་ཤ་ཚར་འདུག་ད་རེ་ག་མ་ན་ཕྲུ་གུ་སག་ད་ས་ཟ་རུག་མ་ན། བཟོ་སེ་ཁྱེད་ནང་ཚར་རེ་ནང་དེ་ནས་དེ་མི་ཚང་མའི་ཁྲོད་བཞུགས་ང་སྐོར་རེ་ནང་དེ་ནས་འོ་དེ་མགོ་རུས་པོ་ནང་དེ་ནས་ཡང་དེ་རུས་པ་ནང་དེ་ལུས་སེ་ཀ་རུས་པའི་རིགས་དེ་ས་ལ་སུ་རེ་ཚང་མ་ཁྱོངས་སེ་འབྱུང་མི་ཀ་སྤུངས་སེ་ནང་དེ་ནས་ཡ་ད་ཤ་བ་ཁྱོད་ཡང་ཆ་ཆ་སེ་དུས་ལ་རན་མོ་ལེ་སོག་ཏིལ་གཅིག་བཏང་གཅིག་རི་དྭགས་པོ་ཅབ་དེ་ག་རྡོ་འདུག་ཉེ་རང་ལེ་ཡང་པད་ཡོང་འདུག་མ་ན་རི་དྭགས་པོ་ལེ། ཡོངས་པ་ཅིག་ཡ་ད་ཁྱེད་རང་རང་ཡང་ལུང་པ་ཕྱོགས་ལ་འགྲོ་ཟེར་པ་ཁྲག་ཡུས་པ་ཁྱེར་འདུག་ཡིན་ན་ནས་རི་དྭགས་པོ་རྫུ་འཕྲུལ་བཏང་ཚར་འདུག་འོ་དེ་ཀ་པད་མ་ན། ད་པ་པད་ད་མ་ན་བླ་མ་ངག་དབང་ཆོས་རྒྱལ་ལང་ད་མ་ན་པད་ཁོང་བཟོད་པ་ནང་དེ་ཟུག་མ་ང་ཅན་བཞུགས་འདུག་པ་ད་ཁ་ཚག་པ་ཁོང་མ་ན་མང་པོ་མ་འདྲ་ན་ལྷུ་སེ་བོར་འདུག་པ། དེ་ཀ་དེ་ནི་ཁོང་ཚ་པའི་ཐུགས་ཁྲོ་སྐྱོད་འདུག་ཉེ་རང་ནས་ད་ཁོ་མ་ན་དང་ཨ་ཀ་ང་མ་ན་དེ་ཀ་གནོད་སྐྱལ་ལ་ཡོངས། དེ་ཀ་ཁྱེད་ན་ཁོ་དེ་ཀ་མ་ན་ཡང་དེ་ཡང་རྙོག་དྲ་ཁྱོངས། ཁོས་མ་ན་ཐུགས་ལ་དགོངས་སེ། དེ་ནས་ཁོང་མོ་ལ་མཛད་འདུག་ད་ཁྱེད་རང་ཅི་མོ་ལ་མཛད་འདུག་དེ་ཀ་ཁྱེད་རང་ཁྱེད་ནང་འོ་ཟོ་ད་སྒྲུབ་སྐྱོན་ཅོ་མཁན་ཅོ་སེ་ཁྱེད་རང་ག་ན་གར་འཁོར་ཡིན་ནི། ད་བུ་མོ་ཚང་མ་ཁྱེད་ནང་ལུས་འབྲེལ་ཅོ་ནི་ཆང་འཐུང་ནི། རྡོ་བ་ཀ་ནི་ཁྱེད་རང་ད་ཁྱེད་རང་ཨ་ཟུག་ཞིག་ཡོད་ནང་ད་ཁྱེད་རང་རྟོགས་པ་ནང་ཉམས་མྱོང་ནང་རྟོགས་པ་ནང་དེ་ནས་རྫུ་འཕྲུལ་ཟེར་ནང་ཁྱེད་རང་སྒྲུབ་རྟགས་ཅིག་སྟན་ན་ཉན་ནས་ནོག་འགྲིག་གི་ནོག་མོ་ལ་མཛད་འདུག་དེའོ་ཁྱེད་ནང་འོ་ཙོགས་ལ་མ་སྨྱོ་ང་ཅ་ཙོགས་ལ་ཁྱེད་ནང་དེ་ནས་ཅི་ཟེར་འདུག་ཁོང་ནས། ཨའོ། དེ་ནས་ང་ཙོགས་ལ་ཁྱེད་ནང་། དེ་ནས་ཚུལ་ནང་བཞིན་ཅིག་འདུག་སེ། མི་སྤྱོད་པའི་ནང་བཞིན་ཅིག་འདུག་སེ། དེ་ནས་སྒོམ་ཉམས་ལེན་ཅོ་སེ། དེ་ནས་རྫུ་འཕྲུལ་ཅོ་མཁན་པོ་ཁྱད་དུ་འཕགས་པ་ཡིན་ན་ཁྱེད་རང་ཙོགས་ལ་སྨྱོ་སེ་དེ་རྫུ་འཕྲུལ་སྟན་ཆ་པོ་ལྟ་མཁན་ཡ་མོ་ལེ་ནང་། དེ་ནས་ཁོང་སང་། དེ་ནས་འོ་དེ་ཁྲི་ཀ་ན་པད། ཁོང་གི་ཕྱག་བེར་པོ་ནང་། དེ་ཆོས་གོས་པོ་གཉིས་ཀ་ཁྱེད་ནང་། ཆོས་གོས་པོ་ཕུད་ད་མཛད་འདུག་ཕྱག་བེར་གྱི་ཡོང་འདུག་པ་བེར་ཁ། དེའོ་གཉིས་ཀ་ཁྱེད་ནང་ཨེ་ཟུག་ཅོ་སེ་ནམ་མཁའ་འཕངས་སལ་འདུག་པ། པད། དེ་ནས་ཉི་མའི་ཟེར་རི་ནང་ཁྱེད་ནང་ཁོང་གི་ངག་དབང་ཆོས་རྒྱལ་ལི་ཆོས་གོས་པོ་ཁྱེད་ནང་པད་འདུག་པ་སེ། ལྷུང་སྤེ་ནང་ལུས་འདུག་བེར་ཁ་ཁྱེད་ནང་ལྷུང་སྤེ་ནང་ལུས་འདུག་ཉེ་རང་ལེ། ལུས་པ་ཅི་ཡིན་ནང་ཆོས་གོས་པོ་ཁྱེད་ནང་ལྷུང་སྤེ་ནང་ཡུག་ཤར་མེ་ནས་པད་ཐར་རྐྱང་སེ་བདེ་མོ་ཅོ་སེ་མ་འདུག་མ་བཞུགས་ས། ཟུ་ཡོན་ཏན་ཙོགས་ཤིག་ཅུམ་ཁ་ནི་ཙོགས་ཤིག་སྐྱོད་དེ་ནང་བཞུགས་འདུག་དེ་ནས་བེར་ཁ་ཀྱོག་ཀྱོག་ཅིག་སོང་སེ་ཟུག་པ་ཡོན་ཏན་ག་ཁྱེད་ནང་ཉི་མའི་ཟེར་རི་ནང་འདུག་པ་ཅིག་མི་ཚང་མ་ཁྱེད་ནང་པད་ད་ལག་བརྡ་བཏང་ཙོགས་ལ་ད་པད་ངག་དབང་ཆོས་རྒྱལ་ལི་རྫུ་འཕྲུལ་ལ་མ་ན་ང་ཅང་སྟན་ན་མཛད་ཟེར་རི་པད་ཧ་ལ་འདུག་མ་ན་མ་ན། ངག་དབང་ཆོས་རྒྱལ་ལེ་ས་འོ་དེ་ཀ་རྫུ་འཕྲུལ་སྟན་ན་མཛད་འདུག་བླ་མ་ངག་དབང་ཆོས་རྒྱལ་ལེ་ས། དུས་པ་ཅིག་དེ་ནས་དེ་འབྲུག་པ་ཀུན་ལེགས་སི་དེ་གཡོག་པོ་ན་རྒོད་འདུག་ཉེ་ན་ལེ། ད་ཁྱེད་རང་རེད་ད་རེད་མོལ་འདུག་ཡིན་ད་ཡིན། ཡིན་ད་ཡིན། ད་ཁྱེད་རང་མ་དྲག་པོ་ཡིན་ཨ་སི་ལ། ཁྱེད་རང་ཁྱེད་ནང་ང་ད་ཁྱེད་རང་མ་བླ་མ་མ་དྲག་པོ་ཡིན། ཁྱེད་རང་རྫུ་འཕྲུལ་དྲག་པོ་སྟན། ཡིན་ནང་ད་དུ་ཙོགས་ཤིག་སྟན་ན་ག་ཟུག་ཤིག་ཤ་ཆ་རག་དུ་ཙོགས་ཤིག་སྟོན་ན་ག་རེ་མོལ་ལེ་ནང་པད། ཁོང་རི་གཞུ་ཡང་འཕང་ས་འདུག་མདའ་ཡང་འཕང་ས་འདུག་དེ་ཁྱི་ཡང་ནམ་ཅོག་པོ་ལ་འཐམས་ཏེ་ནམ་མཁའ་འཕང་ས་འདུག་དེ་ལུག་པའང་ནམ་ཅོག་པོ་ལ་འཐམས་ཏེ་ནམ་མཁའ་འཕང་ས་འདུག་པ། གཞུ་ཡང་ཁྱེད་ནང་ཁ་ཏང་ཁོ་རང་ཨེ་ཟུ་ལངས་སེ་འདུག་འདུག་ཁྱེད་ནང་ལྷུང་སྤེ་ན། མདའ་ཡང་ཁྱེད་ནང་བིལ་ཀུལ་ཁ་ཏང་ཁོ་རང་ལངས་སེ་འདུག་འདུག་ཁྱེད་ནང་ལེ། དེ་ལུག་ཁྱི་ཡང་ཁྱེད་ནང་ཅོང་ཨེ་སོང་སེ་ཁྱེད་ནང་ཁ་ཏང་ཁོ་རང་འདུག་འདུག་ཁྱེད་ནང་ལེ། ལུག་པའང་མ་ན་མ་ན་ལྷུང་སྤེ་ན་ཁ་ཏང་ཁོ་རང་འདུག་འདུག་ཡོན་ཏེ་ཡ་ཙོགས་ལ་དེ་ཟུ་ཨ་མ་འདུག་ག་ད་བླ་མ་ངག་དབང་ཆོས་རྒྱལ་ནི་ཡ་ཟུག་པོ། ཆོས་གོས་པོ་ཁྱེད་ནང་ནམ་མཁའ་བཞུགས་འདུག་ཁོང་ང་ན་རྫུ་འཕྲུལ་འདུག་པ། ཙ་པིག་ཡོན་ཏེ་ཡ་ཅ་ན་ཅི་ནས་སོང་སེ་འདུག་ཆ་ཙོགས་དེ་ཕྱག་བེར་པའང་ཡོན་ཏེ་ཡ་འདུག་པ། འོ་དོ་ཧྲོང་ཟེར་འདུག་པ། རེས་པ་དེའོ་ཧྲང་ཉན་ན་མི་འདུག་དེ་ནི་ངག་དབང་ཆོས་རྒྱལ་ལ་ནི། ཡི་འབྲུག་པ་ཀུན་ལེགས་སི་དེ་མ་ན་གཞུ་ནང་མདའ་ནང་མ་ན་ཁྱི་ནང་དེ་ཚང་ཀ་ཁྱེད་ནང་པད་མ་ན་ཁ་ཏང་འོ་དེ་ལྷུང་སྤེ་ན་ལུས་འདུག་མ་ན་ནི། དུས་པ་ཅིག་གི་དེ་ནས་ངག་དབང་ཆོས་རྒྱལ་ལས་གསུང་བ་མཛད་འདུག་ཅི་འདུག་ད་ང་ཏང་གཉིས་ཀ་སྤངས་རྟོགས་སི་ཡོན་ཏན་གཉིས་ཀ་ཁྱེད་ནང་འདྲ་འདྲ་ཡིན་མོལ་ལ་མཛད་འདུག་ངག་དབང་ཆོས་རྒྱལ་སྤངས་རྟོགས་སི་ཡོན་ཏན་སྤང་བ་ན་རྟོགས་པ། སྤང་བྱ་ཁྱེད་ནང་ད་སྤང་བྱ་མ་མང་པོ་ཡོད་དོ་ནོག་པ། འོ་ན་ད་ང་ཏང་དག་སེ་དགེ་སློང་ཀུན་ལ་ཁོ་རང་སྤང་བྱ། དགེ་ཚུལ་ཀུན་ལ་ཁོ་རང་སྤང་བྱ། བཀག་སེ་ཡོད་ཀྱང་སངས་རྒྱས་སི་དུ་མ་ཅོ་དུ་མ་ཅོ་དོ་སྤང་དགོས་ཤེས། སྐྱེམ་སྤང་བྱ་དུ་སྤང་བྱ་ཨ་སྤང་བྱ་མང་པོ་སྤང་བྱ་ཡོད་ནོག་པ། སྤང་བྱ་སི་ཡོན་ཏན་ནང་རྟོགས་པ། རྟོགས་པ་ཁྱེད་ནང་སྒོམ་ཉམས་ལེན་མཛད་དེ་ཁྱེད་ནང་ཆོས་རྟོགས་ཤེས། བདག་མེད་རྟོགས་པའི་ཤེས་རབ་རྟོགས་ཤེས། སྟོང་པ་ཉིད་ཀྱི་ལྟ་བ་རྟོགས་ཤེས། རང་སེམས་སངས་རྒྱས་ཡིན་པ་རྟོགས་ཤེས། རང་སངས་རྒྱས་ཡིན་པ་རྟོགས་ཤེས། རང་གི་སེམས་སི་རྒྱུད་ཁྱེད་ནང་འོད་གསལ་ཡིན་པ་རྟོགས་ཤེས། ང་ཏི་ནེ་ཅར་བོ་ཁྱེད་ནང་བུདྡྷ་ནེ་ཅར་ཡིན་ན་རྟོགས་ཤེས། དེ་ནས་འོ་དོ་ཙོགས་སི་དེ་རྟོགས་པ་ཁྱེད་ནང་རྟོགས་པ་ཁྱེར་ཆ་ནང་སྤང་རྟོགས་སྤང་བ་ནང་རྟོགས་པ་གཉིས་ཀ་ཁྱེད་ནང་ང་ཏང་གཉིས་ཀ་འདྲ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 ་ཡིན་ནོག་མཉམ་ཚོད་འདྲ་འདྲ་ཡིན་ནོག་ཡིན་ན་ཁྱེད་རི་རྫུ་འཕྲུལ་པོ་དྲག་ག་རིག་སོང་བདེན་པའི་ཨ་སི་ལ་མ་ན། དུ་ཅི་ཁྱད་སོང་ཟེར་ནོག་མོལ་ལེ། དེ་ནི་བླ་མ་ངག་དབང་ཆོས་རྒྱལ་ལས་ཁྱེད་ནང་དྲིས་མཛད་འདུག་ཉེ་རང་ལས་འབྲུག་པ་ཀུན་ལེགས་ལ། ངའི་ཆོས་གོས་པོ་ཁྱེད་ནང་ཁ་ཏང་མ་འདུག་ཟ་སི་ལ་མ་ན་དོ་ང་ཧྲ་མ་ཡིན་མ་ན། བེར་ཀའང་ཧྲ་མ་ཡིན། ཁྱེད་རི་ཁྱེད་ནང་མདའ་ནང་གཞུ་ནང་ཁྱི་ནང་མ་ལུག་ནང་ཚང་མ་ནམ་མཁའ་ཁྱེད་ནང་དུ་ཀྲོང་ཀྲོང་ང་འདུག་ཅོ་ཁ་ཏང་། དེ་ཁྱེད་ནང་འོ་དེ་ཨ་ཟུག་གི་ན་རྫུ་འཕྲུལ་དེ་ཁྱད་དེ་ན་ཁྱེད་ནང་དེ་ནི་ང་ཚང་ཁྱེད་རང་དྲག་ག་སོང་བདེན་པས། དེ་ནི་ཁྱེད་རང་ཐག་པ་རན་ད་པས་ནི་བུ་མོ་ཚང་མ་ན་ལུས་འབྲེལ་བྱོས་ནི་ཆང་འཐུང་ཁོ་རེ་འདུག་མཁན་པོ་ནང་ང་ཁྱེད་ནང་རང་སྲུང་བྱ་ཚང་མ་ཁྱེད་ནང་ཚུལ་ནང་བཞིན་འདུག་མཁན་ནི་ཁྱེད་ནང་དེ་སྤྱོད་ལམ་ནང་མཉམ་པོ་འདུག་མཁན་པོ་ཡིན་ནང་ཁྱེད་རང་ཅི་ཐ་ལེ་ནོག་མོ། ཁྱེད་རང་ཅི་དྲག་ག་སོང་སོང་ཡིན་ན། འོ་ན་ཅི་དེ་ནས་ཁོང་མོལ་ལ་མཛད་འདུག་ཁྱེད་རང་ཁྱེད་ནང་ཁྲིག་ག་འདུག་སེ་སྐྱིད་པོ་ཅོས་སེ་ཁྱེད་ནང་མི་ཡ་ཆོས་བཏང་སེ་ཚུལ་ནང་བཞིན་འདུག་མཁན་ཅོས་སེ་མི་ཆོས་ཅོས་སེ་མི་ཆོས་བླ་མའི་ཚུལ་ཡིན་ན་འདུག་སེ། དེ་ནས་མི་ཚང་མ་དད་པ་སྐྱེས་སེ་དེ་ནས་མི་ཚང་མ་འབུལ་བ་ཕུལ་ལེ། དེ་འབུལ་བའི་ཀ་འདུག་མཁན། དཀོར་བཟོ་སེ་འདུག་མཁན། ཨ་ལེ། དེ་ནས་དེ་ན་འཇིག་རྟེན་ཆོས་བརྒྱད་ན་ཙ་པིག་འདྲེས་པ་སང་ན་ཁྱེད་རི་ཨ་ཟུག་པོ་ཁྱེད་དེ། ཆོས་གོས་པོ་ན་བེར་ཁ་ཁྱེད་ནང་ལྷུང་སྤེ་ན་ལྡེམ་ལྡེམ་ལྡེམ་སེ་འདུག་སེ་ནོག་མོ། དེ་ནས་ང་ཁྱེད་ནང་པད་ཁོ་རང་སྤངས་རྟོགས་ནང་དེ་ཚང་མ་ང་ཏང་ཀ་འདྲ་འདྲ་ཡིན་ནོག་པ། ཡིན་ནང་ངས་ཁྱེད་ནང་པད་ཆགས་སྡང་ནང་དེ་ཟུག་མ་ན་མེད། དེ་ནི་ང་ཏང་ཁྱེད་ན་བདག་འཛིན་མ་ན་པད་སྤངས། འཇིག་རྟེན་ཆོས་བརྒྱད་ནང་མ་ན་པད་སྤངས། འོ་དེ་སྤང་བའི་སྤངས་སེ་ཁྱེད་ན་དེ་ནི་གྲུབ་ཐོབ་སྨྱོན་པ་ཡིན་མཁན་ནི་བཀའ་དྲིན་དེ་ཨ་ཟུག་པོ་ཁྱད་པོ། དེ་ནི་ངའི་ལུག་དང་མདའ་ནང་གཞུ་དང་དེ་ཚང་མ་དྲང་པོ་སོང་སོང་། ཁྱེད་རང་དེ་རང་སྤངས་རྟོགས་སི་ཡོན་ཏན་ཚད་ང་ནང་འདྲ་འདྲ་ཡིན་ན། དེ་ནི་ཁྲིག་ག་འདུག་སེ་ད་ཡིན་ནོག་པ། སྐལ་ཆོར་ཕིང་སེ་ཕེབས་སང་བཞུགས་སང་ཟེར་རེ་ད་འཇིག་རྟེན་ཆོས་བརྒྱད་ཅིག་ཙོགས་ཤིག་སྐྱོད་དེ་སྐྱེག་པ་ད། འོ་ན་ད་ཁྲི་ཙོགས་སི་ཀ་བཞུགས་ཤར་མདའ་ནི་ཀ་བཞུགས་སེ་ཀོ་ཤ་ནི་ཀ་བཞུགས་ཤར་ནང་དེ་ནི་ད་སོལ་ཀར་ནང་དེ་ཚང་མ་སྔུན་ནི་ཨ་ཟུག་བཏང་སེ་དེ་ད་ང་ད་ཨ་ཟུག་བླ་མ་ངུན་ཨ་ཟུག་བཞུགས་སེ་ནོག་པ་ཁྲི་ངུན་ནི་ཀ་ད་དེ་བོ་ཁྱེད་ན་མ་མཛད་མ་ཅོ་མོ་ལེ་མ་ན་མ་ཅོ་ད་ཁོ་ང་ད་ ཀལ་ཅར་ཅིག་ཞུ་ནང་ཡ་ང་ཏང་ག་ཟུག་ཞིག་ཞུ་ནང་དེ་ནས་དད་པ་མོས་པ་ན་མཉམ་པོ་ཤམ་སེ་ཡོད་མཁན་ནི་ཚིར་ཁ་རིགས་སེ་ཡོད་མཁན་ཅིག་དེ་བོ་བླ་མ་ངུན་ནི་སང་དུ་མ་ཅོ་ན་འགྲིག་ང་ལ་མ་དུ་ས་གོ་ས་མེད་མ་མོ་ལ་བཞུགས་ཟེར་ནོག་པ། ད་དེ་ཙོགས་ཤིག་ངག་དབང་ཆོས་རྒྱལ་ལ་ཁོང་གསུང་སེམས་ཐིག་འདུག་འབྲུག་པ་ཀུན་ལེགས་སི། ཁྱེད་རང་མི་ཚང་མ་དད་པ་ནང་མོས་པ་ནང་བཞིན་དེ་འཇིག་རྟེན་ཆོས་བརྒྱད་ག་ཟུག་ཞིག་ཁོང་ཁྱེ་རི་ཕི་ཡ་ཅོས་སེ་བོར་རེ། དེ་འཇིག་རྟེན་ཆོས་བརྒྱད་པོ་ད་ཁྱེད་རང་ལོངས་སང་སྤྱོད། མི་ཚང་མ་ཁྱེད་རང་ཆོས་བཤད། དེ་ཀ་དད་པ་སྐྱེ་དད་པ་སྐྱེ་པ་འབུལ་བ་ཡོངས། འབུལ་བ་ཡོངས་པ་ཁྱེད་དེ་འབུལ་བ་ལ་ལོངས་སྤྱོད་པ་སང་ན་ཁྱེད་རང་འོ་དེ་འཇིག་རྟེན་ཆོས་བརྒྱད་ནང་གཅིག་བླ་མ་དེ་ནས་མིའི་དཀོར་ཟ་ཅ་ན་གཉིས། ཏོ་ཙོགས་སི་ཁྱེད་ནང་དེ་ནས་སྤངས་རྟོགས་སི་ཡོན་ཏན་ཡོད་ནང་དེ་ཁྱད་པོ་སོང་སེ་ནོག། ང་རི་དྭགས་སོགས་ལ་ཁྱེད་ནང་ཨ་སི་ལ་སྒྲུབ་སྨྱོན་མཛད་ནོག། ང་ཁྱེད་ནང་སེམས་སི་ན་ཆགས་སྡང་ཅང་མེད་མཁན་ཡུལ་ལ་མ་ཆགས་དགོན་པ་མ་ཆགས་རང་ནང་ཁང་པ་མ་ཆགས་ནོར་ལོངས་སྤྱོད་ལ་མ་ཆགས། ག་ངུན་ན་མཉམ་པོ་ལུས་འབྲེལ་སྤྱོད་དེ་འབྲེལ་སྤྱོད་མཁན་ནི་དེ་བུ་མོ་ལ་མ་ཆགས། ཁོས་དེ་ག་ཀུན་འབྲེལ་སྤྱོད་ཙ་ན་ཁྱེད་ནང་ཁོའི་གཟུགས་པོ་མ་ཆགས། ཁོའི་མིག་ག་མ་ཆགས། ཁོའི་ཅ་རྡོ་ག་མ་ཆགས། ག་ལ་ཁྱེད་ནང་ཅི་ཅོ་དགོས་ཤ་ཁོང་ཁྱེད་ནང་དེ་ནས་འདི་རྟོགས་པ་ཁྱེར་ཆ་ཆོས་སི་ཆོས་སྒོ་ཐོན་ཆ་སི་ན་དགག་བྱ་ཡོད་མཁན་པོ་མེད་མཁན་ཅོ་ཆ་མེད། ང་ཆགས་པ་མ་ན་མེད། ཅི་ཅི་དུ་ལ་དོ་ལ་མཉམ་པོ་ཆགས་སི་འདུག་ཆ་མ་ན་མེད། ཆགས་སྡང་མ་ན་མེད་པ་སང་ན། དེ་ནས་རྫུ་འཕྲུལ་ཡིན་ན་ཁྱེད་ན་ང་ཙ་པིག་ཐལ་སོགས་ལོག་མི་འདུག་ཁྱེད་ན་དེ་ངག་དབང་ཆོས་རྒྱལ་ད་དེ་བདེན་པ་ཡིན་ནོག་མོ་ལ་ཨེག་སེབ་མཛད་འདུག། ངག་དབང་ཆོས་རྒྱལ་ད་དེ་རེད་ཏན་ཏན་རེད་པ། དེ་རེད་རེད་མི་ཚང་མ་ཀུ་ཅོ་བཏང་འདུག་ཉེ་རང་ལས་མ་ན་ཨོ་ཧོ་ད་བླ་མ་ངག་དབང་ཆོས་རྒྱལ་སྐྱབས་སུ་མཆི། ད་དེ་ལ་མཆོག་དང་ཐུན་མོང་དངོས་གྲུབ་སྩལ་མཁན་ནི་ཨ་སི་རི་བླ་མ་དེ་ནས་རྫུ་འཕྲུལ་གྱི་མཆོག་ད་ཆོས་གོས་པོ་ནམ་མཁའ་འཕངས་ཙ་དེ་རེད། འཆར་ཁར་པོ་ཁྱེད་རང་ན་བེར་ཀ་ནམ་མཁའ་འཕངས་ཙ་དེ་ནམ་མཁའ་ལྡིང་སྐྱབས་སུ་མཆི། རྫུ་འཕྲུལ་གྱི་མཆོག་བཞུགས་སེ་ནོག། ད་ཡིན་ནང་འབྲུག་པ་ཀུན་ལེགས་ད་འབྲུག་པའི་མ་ན་ཁོ་རང་ཨ་སི་རི་སྒྲུབ་པའི་མཆོག། དེ་ནས་དེ་མེད་སངས་རྒྱས་ངོར་རྫུ་འཕྲུལ་གྱི་མཆོག་བཞུགས་སེ་ནོག། ད་འབྲུག་པ་ཀུན་ལེགས་བསམ་གྱིས་མི་ཁྱབ་པ། དེ་ནས་འགྲན་གྱི་ངོ་མེད་བཞུགས་སེ་ནོག་ཟེར་རེད། དེ་ནས་ག་མི་ཚང་མ་སྐྱེ་ན་མ་ང་འབྲུག་པ་ཀུན་ལེགས་ལ་བསྟོད་ད་མཛད་འདུག། དེ་ནས་འོ་ངག་དབང་ཆོས་རྒྱལ་ནང་འབྲུག་པ་ཀུན་ལེགས་ཡིན་ས་འོ་ཙོགས་སི་རྫུ་འཕྲུལ་ཡ་ཟུག་ཤིག་སོང་ཀ་དེ་ན་འབྲུག་པ་ཀུན་ལེགས་སི་འདུག་ཟ་སོགས་ཟེར་ཁ་ནས་དེ་སྤེ་ར་ཁྱེད་ནང་དེ་མོན་ཡུལ་ལྷོ་མོན་ཡུལ་འདི་ལྗོངས་ཚང་མ་ཁྱབ་ཆ་ནང་མ་ཚད་པའི་ཁྱེད་ནང་འབྲུག་པ་འདི་ངག་དབང་ཆོས་རྒྱལ་འདི་ཞབས་གྲྭ་ནང་ངག་དབང་ཆོས་རྒྱལ་ཁོང་རང་ན་དེ་ཚང་མ་དེ་ན་འདི་ལྷོ་མོན་ཡུལ་ན་གདན་ཁོ་རེ་བོད་ལ་ར་ལུང་ང་ཕེབས་ས་ན་དེ་གནས་ཚུལ་ཚང་མ་ཤད་དེ་དེ་ནས་མ་ན་འབྲུག་པ་ཀུན་ལེགས་མ་སྐད་གྲགས་འོ་དེ་ཨ་ཟུག་པི་ཀ་སྐྱོད་ཀ་ནོག་ཞུས་སེ་འདུག་འདི་ན། ད་དེ་དེ་ན་དེ་ནས་འོ་དེ་ཚེ་དབང་ནང་དེ་ཚང་མ་ད་ས་དེ་དེ་ཚང་མ་འགྲིག་སེ་དེ་ནས་ད་ཁོ་བླ་མ་བྱང་ཆུབ་སེམས་དཔའ་བཞུགས་སེ་འདུག་པ་གཉིས་ཀ་ཅང་དེ་ན་ད་དེ་ང་ཏང་ཙོགས་ད་ཡང་དེ་ང་ཏང་ཁྱེད་ནང་འོ་ཙོགས་རེ་ཅིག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 ་ཁྱུད་ཅིག་སྟན་ན་ཨ་མི་ཡང་ཁྱུད་ཅིག་སྟན་ན་ཏོ་སང་ང་ཁོ་མ་ཁྱུད་སྟན་ཁོ་ཞག་ཞིག་སྟན་ནི་དེན་ཏོ་ཙོགས་སི་ཆགས་པ་ཁྱེད་ནང་ཏོ་ཙོགས་ལང་ཆགས་ཤ་ནོག་པ། དེ་ན་དེ་ཏི་ན་ང་ཏང་ཟིད་ལ་ཁུ་རེ་ཟེར་ཆ་མེད་ན་པ་དེ་སེམས་སི་ན་དེ་དོ་ཕ་ང་མ་ཡ་ན་དེ་ཀ་ན་རྒྱུ་ནང་རྐྱེན་ལངས་སེ་ཁྱེད་ན་ང་ཏང་ཁྱེད་ན་དེ་ནས་མི་འགྲིག་པ་ཆ་ཆ་དེ་ནས་འཛིང་མོ་ཆ་ཆ་དེ་ནས་མི་འདྲ་ཅོ་ནོག་པ། ད་དེ་བླ་མ་ངུན་ཁྱེད་ནང་དེ་མེ་འོ་དེ་སྤངས་རྟོགས་སི་ཡོན་ཏན་ནང་ལྡན་མཁན་གཉིས་ཀ་ཡིན་པ། ཡང་ན་ཁབ་ཏུག་ཁབ་ཏུག་སྐབས་ཐོག་སྐབས་ཐོག་ཅིག་དེ་ཟུག་མཛད་ཅས་མེད་ནི། དེ་ནས་དེ་ཀ་ན་པ་ཐུགས་སེམས་ཡང་དེ་ལ་ཨ་ཟུག་ཅོས་སེ་ཟིད་བོར་ཆ་ནང་དེ་ང་ཕམ་ཁོ་རྒྱལ་ཟེར་ཆ་དེ་མ་ན་མེད་ལ་བྱང་ཆུབ་སེམས་དཔའ་བཞུགས་སེ་འདུག་ཨ་སི་གཉིས་ཀ། འོ་དོ་སྐྱོད་འདུག། དེ་ནས་གཉིས་ཀ་དེ་ཀ་ན་གདན་ཁོ་རེ་སྐྱོད་འདུག། ད་ཀུ་ཅོ་མ་དང་དྲུང་མཉམ་མོ་ལེ་དེ་ནས་གཉིས་ཀ་ཕོ་བྲང་ང་ཕེབས། ཕོ་བྲང་ང་ཕེབས་ཟེར་ན་དེ་ནས་ཨ་ཟུག་མོ་ལ་མཛད་འདུག་ད། འདི་ཁོ་བླ་མ་ངག་དབང་ཆོས་རྒྱལ་ལིས་འབྲུག་སྨྱོན་ད་མ་ན་འདི་རུ་ཁྱེད་ནང་ད་སྤྲིད་ཡར་སླེབས། དེ་ནས་ཚད་པའང་མ་ན་སྔ་ཐོག་ཕི་ཏོ་བ་མ་ཉི་མ་ཚད་པའང་རག། ད་ང་ཏང་ཁྱེད་ནང་མ་ན་བོད་གངས་ཅན་ནས་ལྗོངས་ན་ཡོང་མཁན་ཚང་མའི་ཕི་ཡ་མ་དུས་ནང་ནམ་བཟང་ཁྱེད་ནང་ཞག་པ་ཞག་ང་ཏང་ཚད་ཡོང་ཆ་ནང་འདི་ཟུག་ཆ་ཆ་ཡིན་ཐི་ར། ད་ལོག་པ་མི་རྒྱལ་ལ་ང་ཏང་ཁྱེད་རང་ཆ་མེད་ད་ད་ལོག་སེ་འདུག་གི་ད་མ་ན་པད་མོན་ཡུལ་ལ་མ་ན། ད་ལོག་པ་རྒྱལ་ང་ཏང་བོད་ལ་ར་ལུང་ང་ལོག་མོལ་ལོག་ཡིན་མོལ་འདུག་པ། དེ་ནས་འབྲུག་པ་ཀུན་ལེགས་སི་མོལ་ལ་ད་འདུག། དེ་ནས་ངག་དབང་ཆོས་གྲགས་ཉེ་རང་ཁྱེད་ནང་ད་ཕེབས་ཞུ་རུ་ཧ་ལ། ཉེ་རང་ཕེབས། ར་ལུང་ང་། དེ་ནས་ང་ཙ་པིག་དག་ས་ད་རུང་ཅིག་ང་མཇལ་ལ་ཉན་ཆ་མི་འདུག། ཨེ་ནི་ཅི་ལ་ཡོད་ད་ཁྱང་ཟུག་པ་ད་རུང་ཅིག་མ་ན་མང་པོའི་ནང་ང་ཐུག་དགོས་ཤག་མ་ན། ང་ཙ་ཅིག་ལ་ཤི་རག་དེ་རུ། དེ་ནས་ཉེ་རང་གདན་ཁོ་རེ་ཕེབས། ང་ཁེ་ན་སྟིང་ཅིག་ན་མཇལ་ཡིན། ཐག་ཆོད་དེ་མཇལ་ཡིན་མོལ། ཐག་ཆོད་དེ་མཇལ་ཡིན། ང་བོད་ལ་ཡོང་ལོག་སེ་ཡོང་། ཅི་ཟེར་ན་ད་མི་རྒས་པ། ཅི་ལོ་བྱ་རྒས་པ་ཚང་དྲན། མི་རྒས་པ་ཕ་ཡུལ་དྲན་ཟེར་རེ། ད་མཇུག་པའི་ཀ་ཕ་ཡུལ་ལ་ལོག་ཡིན། ང་ཡོང་ཡིན། ཡིན་ན་ང་སྟིང་ནི་ན་ཡོང་ཡིན། ཉེ་རང་སྔན་ལ་ཕེབས་ཞུས་སེ། དེ་ནས་མ་དད་པ་ན་མཉམ་པོ། དེ་ནས་མ་དམ་ཚིག་ན་མཉམ་པོ། དེ་ནས་ངག་དབང་ཆོས་གྲགས་ཕྱག་འཚལ་ལ་མཛད་དེ། དེ་ནས་དེ་ཀ་ན་ཁོང་ཁ་དགོངས་པ་ཞུས་སེ། ཡ་དེ་ཀ་ན་ནི་ཡང་དེ་འོ་ཞེས་དགའ་སྐྱོད་པིན། ད་ང་འདི་ཀ་འདི་སེ་མི་འདུག། དེ་ནས་ཕེབས་འདུག། དེ་ཀ་ན་དགོངས་པ་ཞུས་སེ་སྐྱོད་འདུག། དོན་དག་པོ་ཁོང་དེ་ཀ་ན་བསྡད་ཙ་ན་ཡང་མ་དད་པ་དམ་ཚིག་ན་མཉམ་པོ། དེ་ནས་འབྲུག་པ་ཀུན་ལེགས་སི་སང་དེ་ནས་ཕྱག་ཕུལ་ལ་མཛད་དེ། དེ་ནས་ཁོང་ཁེ་ན་ཐུགས་རྗེ་ཆེ་ཞུས་སེ་ཅིན། དེ་ནས་སྐུ་ཁམས་བཟང་ཞུས་སེ། དེ་ནས་བླ་མ་ཁེ་ན་བར་ཆད་མེད་ད་འོ་བརྒྱལ་མེད་ད་ཕེབས། ང་མགྱོགས་པ་ཁེ་ན་ར་ལུང་ང་མཇལ་ཡིན། ཉེ་རང་ན་ཡང་ཡང་མཇལ་བའི་སྨོན་ལམ་ཡིན། ང་ཏང་མཇལ་ཡིན་མོལ་ལེ། དེ་ནས་ཁོང་དེ་ཀ་ན་བེར་མཛད་འདུག་ཡ་ལེ། དེ་ནས་འདི་བླ་མ་ངག་དབང་ཆོས་རྒྱལ་ཁེ་ན་གདན་ཁོ་རེ་ཕེབས་འདུག། འབྲུག་པ་ཀུན་ལེགས་ད་རུང་ཅིག་ང་ལས་རེ་རག་མོལ་ལ་མཛད་དེ། ང་མགྱོགས་པ་མཇལ་ཡིན་ཟེར་ཏེ་སྐྱོད་ད་མི་འདུག་ཁོང་ནི་ཡང་པོ། སྐྱོད་པ་འོ་ཙོགས་སེ་འདི་ཀ་ང་ཏང་བོར་ཏེ་འདི་རི་ཁག་པོ་ཡོ་ཁག་ག་ 31 པ་སྐྱོད། ད་ 32 33 34 མེ་ནེ་སྐྱོད་དང་མི་སྐྱོད་དོ། ད་ང་ཏང་ཁེ་ན་འབྲུག་པ་ཀུན་ལེགས་སི་རྣམ་ཐར་རེ་མཇུག་མཇུག་ག་སླེབས་སོང་། མཇུག་ཕྱོགས་ལ། དེ་ནས་ཉེ་ཞ་ཚང་མ་ཁེ་ན་མ་མང་པོ་གཟིགས་ས་མཛད་ཙོག་ཨི་རྣམ་ཐར་ཀུན། དེ་ནས་སབ་སི་ཀ་རའིབ་ཤ་ནང་ཁེ་ན་མཛད་འདུག། ཐུགས་རྗེ་ཆེ་ཚང་མ། ཡིན་ནང་ད་རུང་ཁེ་ན་སྒེར་རྒྱབ་ན་ 55 ཙོགས་ཤིག་སབ་སི་ཀ་རའིབ་མཛད་མཁན་པོ། སྒེར་རྒྱབ་ན་ 41 ཙོགས་ཤིག་སབ་སི་ཀ་རའིབ་མ་མཛད་ལ་གཟིགས་གཟིགས་འདུག། སབ་སི་ཀ་རའིབ་མཛད་ད་མི་འདུག། དེ་ནས་སབ་སི་ཀ་རའིབ་མཛད་ན་ང་དེ་སྔན་ལ་ཞུ་མཁན་ནང་བཞིན་ལ་ཁེ་ན། ཨི་ཀ་ན་པེ་ནེ་མང་ཉུང་ཅིག་ཡོང་མཁན་པོ་ཁེ་ན་ཨ་ད་རི་ཡོ་ཅར་ཁ་ཕེབས་མཁན་ནི་ཨ་ད་ཁེ་ན་མཇལ་མི་ཀུན་ལ་ཁེ་ན་ཁོང་ང་ཁེ་ན་ཞབས་ཕྱི་ཞུ་ཅ་ན་འོ་དེ་ཁེ་ར་ཏེ་ཡུལ་དེ་ཁེ་ན་ཉམ་ཆུང་འུ་ཐུག་མི་ཚང་མ་ཁེ་ན་ཁར་ཇི་གོན་ལ་གྲ་སྒྲིག་ཅོ་ཅ་ན་ཡ་དེ་ན་ཚོགས་ལ་འོ་དེ་ཁེ་ར་ཏེ་ཕེབས་སོད་ཀ་ན་སྐུལ་ལི་ཕྲུ་གུ་ 147 མི་ཁེ་ན། ཁོང་ང་ཀི་ཏབ། དེ་ནས་མང་ཉུང་རེ་ས་བོན་ཟེར་ར་ཙོགས། ཁོང་ང་ཟ་རྒྱུ་འཐུང་རྒྱུ་རེ་ཟེར་ར་ཙོགས། ཡ་ཁོང་ང་ཁེ་ན་ཕོ་པོ་རེ་གོན་ལག་རེ་འདི་ཟུག་རེ། ཅི་འདི་ཀ་ང་ཁེ་ན་དགེ་བའི་སྐུལ་མེད་ཙོགས་ཤིག་ང་རང་འདི་ཀ་ཅོ་ཉན་མཁན་ཅིག་ང་རང་ཐུབ་མཁན་ཅིག་ཅོ་ནང་། དེ་ན་ཁེ་ན་འོ་དེ་པེ་ནེ་ཁེ་ན་ཞལ་འདེབས་ཚུལ་ལ་ངེད་ཅག་ཚང་མ་ཁེ་ན་འདི་མ་ན་ཞལ་འདེབས་དངོས་པོ་ཨ་སྐྱོད་ཅན། ང་ཞུ་བ་ཁེ་ན་མ་ཚུང་ཙེ་ནང་སིམ་པལ་ལེ་ནོག། ང་ཨི་ཨ་ཟུག་པོ་ཁེ་ན་ཡུ་ཊུབ་ཆེ་ནལ་ལི་ཀ་ཨི་ཚང་མ་བཏང་ཆ་ན་དེ་ཚང་མ་མ་ང་རང་སྐད་གྲགས་ཆུ་ཆ་མ་ང་ཅན་མ་ན་ཤེས་མཁན་མཁྱེན་རྒྱུ་ཟབ་མོ་ཡིན་ཟེར་རེ་མ་ན་དེ་ང་ཞུས་པིན་དེ་ཡག་སྔན་ན་པ་ལ་མེན། ཅང་ཤེས་ས་མ་ནོག། ང་འདི་ཨ་ཟུག་པོ་འབྲུག་པ་ཀུན་ལེགས་སི་རྣམ་ཐར་པོ་འདི་པོ་ཏི་གི་ནང་འདུག་ཉེ་རང་ལེ། ལན་ཐོག་གཉིས་གཉིས་གསུམ་གསུམ་སི་ལེ་པད་ཨ་ཟུག་ཅོས་སེ་མེ་ནེ་མ་ན་ཅི་ནོག་བསམ་སེ་ཧ་གོ་བཅུག་སེ་མེ་ནེ་དོའང་ཕེ་ཆ་ཕེ་ལོག་ཅིག་མེ་ནེ་ཧ་མ་གོ་ཨ་ནོག། དག་ས་ང་ངེད་ཅག་སུ་བ་མཛད་ཁན་འདི་ན་ཙམ་ཆ་ལག་ཅིག་ཡོད་དེ། མཁས་པ་མང་པོ་འདི་ན་གཟིགས་ན་ཁྲེལ་ལེ་ཅི་ཆ་ཟིན་ནོག། དེ་མ་ཁྲེལ་ཆ་ཡོད་འགྲོ། ང་མ་ན་ཧ་མ་གོ་ཨ་དེ་ཚིག་དང་དེ་མང་པོ་ཁེ་ན་འདི་ཡང་ཚིག་རྙིང་ཡང་འདུག། སྐྱོད་པ་ཚང་ན་ད་ཁོ་མ་ན་ཀུན་སློང་བཟང་པོ་ན་མཉམ་པོ་མ་ན་རྫུན་ཅིག་མ་མང་པོ་མ་བཏང་། ང་རང་ཧ་གོ་མཁན་པོ་གོ་སེ་མ་གོ་མཁན་པོ་མ་གོ་ཟེར་ནང་བཤད་ན་དེ་ནས་ཨི་རྣམ་ཐར་ཀུན་ཡང་མ་མང་པོ་ཡ་འབྲུག་པ་ཀུན་ལེགས་ཟེར་མཁན་པོ་ཁེ་ན་སྔན་ལ་ང་རང་རང་ཡིན་ནང་གོ་མ་ཚོར་ཙ་ན་མ་དེ་ནི་སྐྱོན་བེག་ཙོགས་ཤིག་པ་ཏ་མེད་མཁན་ཅིག་ཅང་མེད་མཁན་དེ་ནི་ཡོད་ཀྱག་བསམ་ཆ་མེད་ནི་དག་ས་ལྟ་ན་ཁེ་ན་ཁོང་ཁེ་ན་དེ་ནི་བདེན་པའི་སངས་རྒྱས་ངོ་པ་གྲུབ་པ་ཡ་ཙམ་ཡིན་མི་ཁྱབ་པའི་གྲུབ་པ་ཁེ་ན་རི་ཡ་ལའིཛ་སྐྱོད་མཁན་ཟེར་ཆ་མེད་ན་རྟོགས་པ་ཐོན་པའི་བླ་མ་ནང་ས་སྤངས་རྟོགས་སི་ཡོན་ཏན་ཚང་མཁན་ནི་བླ་མ་ཚད་དང་ལྡན་པའི་བླ་མ་མ་ང་ཅན་བཞུགས་སེ་ཡིན་མཁན་པོ། དེ་ནི་ང་ཏང་འདི་ད་ཙག་ཚེ་རྣམ་ཐར་ཚང་མའི་ནང་ངེད་ཅག་ཚང་མ་ས་ནི་སྐྱོད་དེ་ནོག། སྐྱོད་པ་དེའང་ཡང་མ་ན་ཁོ་ཕྱོགས་གཅིག་གཅིག་ན་ཕན་ཐོགས་ཤ་ནོག། ད་མ་ན་མ་ཚོར་ར་སང་ཅིག་ཚོར་ཆ་ནོག་ངེད་ཀ་ན། དོ་ནང་འོ་དེ་མེན་པོ་འདི་ཀ་ན་ཡང་ཡོང་རྒྱུ་རེ་ཡོང་ན་འོ་དེ་དེ་ཕྲུ་གུ་ནང་དེ་ཚང་མ་སེམས་ཅན་ནི་དོན་དག་ཅོ་ཅས་ལ་ཕན་ཐོགས་ཤ་ར་བསམ་སེ་ང་ཡོ་འདི་ཡུ་ཊུབ་ཡིན་ན་ཤ་ཅས་མེ་ནེ་ང་ཅང་ཁ་ཕ་ང་ཅན་ཟུག་ཡིན་ནང་མེ་ཁོ་སི་པེ་གི་ནོ་ངེད་ཅག་ཚང་མ་མཁྱེན་མཁྱེན་པ། དེ་ཕི་ཡ་ཐུགས་དགོངས་པ་མ་གསུངས་ཤིག། ང་དེ་ལ་ཙ་པིག་ངེད་ཅག་རོགས་མཛད་ན་དེ་ནས་དེ་བོ་དགེ་བའི་རྒྱུ་ཡིན་ནོག་ང་བསམ་མེད་ན་དེ་བོ་ཞུས། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།